ܐܚܘܢܘ̈ܬܝ ܚܬܘ̈ܬܝ، ܒܕܪܚ ܚܕܐ ܓܗܐ ܐܚܪܬܐ ܩܐ ܬܡܡܬܐ ܕܚܘܪܙܢ ܕܐܗܐ ܪܡܫܐ. ܗܠܒܬ ܐܗܐ ܬܚܡܢܬܐ ܕܐܟܝ ܢܒܥ ܠܗ ܘܐܬܐ ܠܗ ܠܐܝܬܘܬܐ، ܐܝ ܩܕ ܝܕܥܝܬܘܢ ܠܗ، ܐܗܐ ܝܘܡܐ ܕܟܬܝܒܐ ܠܐܟܐ. ܗܠܒܬ ܕܘܪܫܐ ܗܘܐ ܠܗ ܒܝܠܝ ܘܒܝܠ ܪܒܝ ܣܡܝܪ، ܐܝܬ ܐܘܝܘܬܐ ܒܝܠܢ، ܦܘܠܚܢܐ ܡܫܬܪܟܢܐ، ܥܒܕܐ ܡܫܬܪܟܢܐ، ܫܝ ܩܕܡ ܬܪܝ ܫܢ̈ܐ ܗܘܐ، ܫܩܝܠܐ ܗܘܐ ܠܝ ܐܣܟܘܠܝܐ ܕܝܝ ܓܘ ܓܝܡܢܣܝܘܢ، ܓܘ ܡܕܪܫܬܐ ܡܩܕܡܢܬܐ، ܩܒܠܐ ܗܘܐ ܠܝ ܥܠ workshop. ܘܐܕܝܘܡ ܚܕ ܣܗܡܐ ܡܢܗ ܗܠܒܬ ܦܪܝܩܐ ܝܠܗ ܠܡܕܪܫܬܐ ܬܡܐ، ܛܘܠܐ ܦܪܝܫܐ ܦܪܝܫܐ. ܚܪܬܐ ܐܬܐ ܠܗ ܬܚܡܢܬܐ ܩܕ 21 ܒܢܝܣܢ ܝܠܗ ܝܘܡܐ ܕܠܫܢܐ، ܕܐܕܝܘܡ ܙܝܘܚܐ ܝܢܐ ܒܝܗ ܓܘ ܫܝܟܓܘ، ܝܘܡܐ ܕ19 ܒܝܪܚܐ ܐܢܝ ܒܙܝܚܝ، ܐܪܡܝܢܝܐ 19 ܒܝܪܚܐ، ܐܝܟ ܝܘܡܢ̈ܐ، ܘܗܪ ܗܕܟ ܓܘ ܓܘܪܓܝܐ ܘܐܪܡܝܢܝܐ ܘܡܘܣܟܘ ܘܕܘܟܢ̈ܐ ܐܚܪ̈ܢܐ ܗܠܒܬ. ܐܬܐ ܠܗ ܬܚܡܢܬܐ ܐܡܪܢ ܥܒܕܚ ܚܕ course ܓܘ ܗܘܓܣܟܘܠܐ. ܟܬܒ ܠܢ ܚܕ ܡܠܘܐܐ ܩܐ ܗܘܓܣܟܘܠܐ ܠܐܟܐ. ܘܐܬܐ ܠܗ ܓܘܘܒ ܩܬܢ ܒܬܪ ܚܕ ܥܕܢܐ ܪܒܐ ܟܪܝܬܐ، ܩܕ okay ܝܠܗ، ܡܨܝܬܘܢ ܡܕܝܢܝܬܘܢ ܠܗ ܐܗܐ ܐܘܢܐ ܕܠܐܟܐ. ܦܬܝܚ ܗܘܐ ܩܘܪܒܐ ܠ100 ܓܢܬ̈ܐ، ܐܝ ܕܘܩܐ 116. ܐܗܐ ܓܘܘܒ ܐܬܐ ܠܗ ܩܬܢ. ܗܠܒܬ ܕܘܟܢ̈ܐ ܐܚܪ̈ܢܐ، ܐܝܟ ܕܡܘܕܪ ܕܝܢ ܕܝܗܘܐ ܗܡܙܘܡܐ، ܐܡܪܐ ܕܐܟܝ ܫܩܝܠܐ ܠܘܟܘܢ، ܐܝܐ 20000، 15000 ܙܘܙ̈ܐ ܝܗܒܚ، ܕܐܟܝ ܫܩܝܠܐ ܠܘܟܘܢ ܟܪܝ بلاش. ܐܝ، والله ܠܐ ܝܕܥܚ، ܐܝܢܐ ܟܫܝܪܘܬܐ ܕܝܢ. المهم، ܡܛܐ ܠܢ ܕܐܗܐ ܣܘܙܓܪܐ، ܗܘܐ ܠܗ ܝܗܒܬܐ ܫܩܠܬܐ، ܝܗܒܬܐ ܫܩܠܬܐ، ܘܗܠ ܐܝܓܗ ܡܛܐ ܠܢ ܠܕܐܗܐ ܝܘܡܐ ܕܟܬܝܒܐ ܠܐܟܐ، ܘܚܕܘܬܐ ܪܒܬܐ ܝܠܗ ܩܬܢ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ، ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܕܝܘܚ ܥܒܕܐ ܚܕ ܟܢܘܫܝܐ ܠܫܢܝܐ ܓܘ ܒܝܬ ܨܘܒܐ ܕܝܘܢܫܘܦܝܢܓ. ܘܗܕܝܐ ܒܬ ܡܩܪܒܚ ܠܗ ܩܬܘܟܘܢ ܡܝܩܪܐ ܪܒܝ ܣܡܝܪ، ܡܗܡܙܡ ܠܝ ܩܕ ܗܘ ܝܗܘܐ ܥܠܬܐ ܫܩܝܩܐ ܕܗܘܚ ܠܐܟܐ ܐܕܝܘܡ. ܬܘܡܡ ܠܗ ܐܝ ܒܥܘܬܢ، ܘܡܛܐ ܠܗ ܠܐܝܬܘܬܐ، ܘܒܫܝܢܐ ܕܐܬܝܐ، ܘܗܕܝܐ ܡܠܘܐܘܟ ܛܝܡܢܐ، ܒܠܟܐ ܚܕܟܡܐ ܡܢ ܕܐܢܐ ܝܠܘܦ̈ܐ ܕܝܢܐ ܠܐܟܐ ܕܐܬܝ ܘܩܪܝ ܘܗܘܝ ܝܠܘܦ̈ܐ ܟܣܠܘܟ ܓܘ ܒܝܬ ܨܘܒܐ. ܒܣܝܡܐ. ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܕܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܕܐܢܝ ܬܪܝ ܫܘܬܦܝܬ̈ܐ ܐܬܘܪ̈ܝܐ ܠܐܟܐ ܕܡܕܝܢܬܐ ܕܝܘܢܫܘܦܝܢܓ، ܫܘܬܦܘܬܐ ܕܒܒܝܠܘܢ ܘܫܘܬܦܘܬܐ ܕܛܘܪ ܥܒܕܝܢ، ܕܥܒܝܕ ܠܗܘܢ ܐܗܐ ܙܡܝܢܘܬܐ ܩܐܠܝ ܩܕ ܐܬܢ ܠܐܟܐ ܘܗܘܢ ܚܕ ܡܢ ܡܠܠ̈ܐ ܕܐܗܐ ܙܘܝܚܐ ܕܝܘܡܐ ܕܠܫܢܐ ܐܬܘܪܝܐ. ܐܗܐ ܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ ܩܐܠܝ، ܘܪܒܐ ܚܕܘܬܐ ܘܩܘܒܠܛܝܒܘܬܐ ܐܝܬ ܠܝ ܡܢ ܕܐܢܝ ܥܒܘܕ̈ܐ ܟܫܝܪ̈ܐ. ܡܢܕܝ ܬܪܝ، ܒܥܝܢ ܕܐܡܪܢ ܩܕ ܚܕܘܬܝ ܒܘܫ ܙܝܕܐ ܝܠܗ ܟܕ ܟܦܝܫܐ ܝܘܚ ܓܘ ܚܕܐ ܕܘܟܬܐ ܐܝܟ ܕܐܝܐ. ܐܚܢܢ ܐܬܘܪ̈ܝܐ ܒܨܘܪܐ ܟܐ ܟܦܫܚ ܓܘ ܒܬܝ ܝܘܕܥ̈ܐ، ܒܬܝ ܝܘܠܦܢ̈ܐ. ܐܗܐ ܝܠܗ ܚܕ ܒܝܬ ܨܘܒܐ، ܚܕܐ ܡܟܢܫܢܝܬܐ ܡܢ ܡܟܢܫܢܝܬ̈ܐ ܕܐܬܪܐ ܕܣܘܝܕܢ، ܘܐܗܐ ܪܒܐ ܒܣܝܡܬܐ ܝܠܗ ܕܟܦܝܫܐ ܝܘܚ ܠܐܟܐ ܥܠܝܡ̈ܐ ܘܥܠܝܡܬ̈ܐ ܘܐܢܫ̈ܐ ܓܘܪ̈ܐ ܒܫܢ̈ܐ ܘܡܪ̈ܐ ܕܢܣܝܢܐ، ܩܕ ܗܡܙܡܚ ܒܘܬ ܠܫܢܢ ܘܒܘܬ ܡܪܕܘܬܢ ܘܒܘܬ ܣܦܪܝܘܬܢ. ܘܗܪ ܗܝ ܥܕܢܐ ܪܒܐ ܐܝܩܪܐ ܓܘܪܐ ܝܠܗ ܩܕ ܐܬܝܐ ܠܢ ܪܒܝ ܓܒܪܐܝܠ ܡܢ ܐܬܪܐ ܕܕܢܡܪܟ ܦܘܩܕ ܠܗ ܘܐܬܐ ܠܗ ܠܐܟܐ ܩܕ ܫܪܟ ܥܡܢ ܓܘ ܕܐܗܐ ܙܘܝܚܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܢܐ ܦܪܨܘܦܐܝܬ ܘܥܡ ܬܪܝ ܝܠܘܦ̈ܐ، ܬܪܝ ܝܠܘܦ̈ܐ ܐܬܘܪ̈ܝܐ، ܐܢܝ ܕܝܢܐ ܟܫܝܪܐ ܪܘܒܠ ܒܝܬܘ ܘܐܬܪܝ ܝܘܢܢ، ܐܢܝ ܕܝܢܐ ܝܠܘܦ̈ܐ ܕܝܝ ܓܘ ܚܘܪܙܐ ܕܡܟܢܝ ܓܘ ܡܟܢܫܢܝܬܐ ܝܢ ܒܝܬ ܨܘܒܐ ܕܠܝܢܝܘܣ ܓܘ ܡܕܝܢܬܐ ܕܒܝܟܘ، ܝܘܚ ܠܐܟܐ ܡܫܘܕܪ̈ܐ ܪܘܫܡܐܝܬ ܒܫܡܐ ܕܒܝܬ ܨܘܒܐ. ܒܫܡܐ ܕܒܝܬ ܨܘܒܐ ܕܠܝܢܝܘܣ ܝܘܚ ܠܐܟܐ ܪܘܫܡܐܝܬ. ܘܐܗܐ ܡܢܕܝ ܐܝܩܪܐ ܝܠܗ ܩܐܠܢ ܩܐ ܐܝܟ ܐܬܘܪ̈ܝܐ، ܩܐ ܠܫܢܢ ܐܬܘܪܝܐ، ܟܕ ܬܪܝ ܒܝܬ ܨܘܒܐ، ܒܝܬ ܨܘܒܐ ܝܢ ܡܟܢܫܢܝܬܐ ܕܝܘܢܫܘܦܝܢܓ ܠܐܟܐ، ܐܝܢ ܕܗܘܐ ܠܗ ܗܝ ܕܘܟܬܐ ܩܐܠܢ ܒܟܠ ܚܕܘܬܐ ܩܕ ܬܡܡܚ ܐܗܐ ܚܘܪܙܢ، ܐܗܐ ܙܘܝܚܢ ܒܠܫܢܢ، ܝܢ ܥܒܕܢ ܩܐ ܠܫܢܢ ܐܬܘܪܝܐ، ܘܡܟܢܫܢܝܬܐ ܕܠܝܢܝܘܣ ܕܗܘܐ ܠܗ ܦܣܣܐ ܩܐܠܝ ܘܩܐ ܬܪܝ ܝܠܘܦ̈ܐ ܕܗܘܚ ܠܐܟܐ ܪܘܫܡܐܝܬ ܡܢ ܓܒܐ ܕܐܗܐ ܒܝܬ ܨܘܒܐ ܝܢ ܕܐܗܐ ܡܟܢܫܢܝܬܐ ܠܐܟܐ. ܐܗܐ ܚܕ ܡܢܕܝ ܡܚܕܝܢܐ ܝܠܗ، ܘܐܝܟ ܕܒܚܙܝܐ ܝܘܚ، ܐܢ ܐܚܢܢ ܕܒܩܚ ܩܕܪܐ ܩܐ ܓܢܢ، ܐܢ ܐܚܢܢ ܡܚܒܚ ܠܫܢܢ ܘܦܠܚܚ ܩܐ ܠܫܢܢ، ܐܢܫ̈ܐ ܒܬ ܗܝܪܝ ܠܢ. ܐܢ ܐܚܢܢ ܠܐ ܡܣܝܡܚ ܒܠܐ، ܐܚܢܢ ܠܐ ܡܟܟܚܚ ܓܢܢ، ܐܢܫ̈ܐ ܒܬ ܡܢܫܝ ܠܢ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܘܢܘ̈ܬܝ ܘܚܬܘ̈ܬܝ، ܘܦܪܝܫܐܝܬ ܐܚܬܘܢ ܥܠܝܡ̈ܐ ܕܝܬܘܢ ܒܩܝܡܐ ܓܘ ܕܐܗܐ ܐܬܪܐ، ܐܚܬܘܢ ܝܬܘܢ، ܢܦܠܘܬܘܢ ܒܬܪ ܝܘܠܦܢܐ، ܡܛܘܬܘܢ ܠܝܘܠܦܢܐ ܥܠܝܐ، ܕܠܐ ܡܢܫܘܬܘܢ ܐܦ ܠܫܢܢ. ܠܫܢܢ ܣܢܝܩܐ ܝܠܗ ܠܐܢܫ̈ܐ ܝܠܝܦ̈ܐ، ܣܢܝܩܐ ܝܠܗ ܠܐܟܕܝܡܝ̈ܐ ܩܕ ܡܛܘܪܚ ܠܗ، ܩܕ ܡܓܘܓ ܥܡ ܠܫܢ̈ܐ ܐܚܪ̈ܢܐ ܚܝܐ. ܘܐܝܟ ܕܡܚܙܐ ܠܢ ܪܒܝ ܓܒܪܐܝܠ، ܡܚܙܐ ܠܗ ܩܕ ܥܩܪܐ ܘܫܪܫܐ ܕܐܗܐ ܠܫܢܢ ܝܠܗ ܟܡܐ ܐܠܦ̈ܐ ܫܢ̈ܐ ܓܘ ܬܫܥܝܬܐ. ܘܐܗܐ ܠܫܢܐ، ܐܢ ܠܐ ܡܣܝܡܚ ܒܠܐ ܐܠܗ، ܐܢ ܠܐ ܚܡܚ ܠܗ، ܒܬ ܬܠܩ ܘܒܬ ܢܦܠ ܓܘ ܛܝܘܦܐ ܕܢܫܝܢܐ. ܘܡܢܕܪܫ، ܡܕܒܪܢܐ ܕܦܐܘܐ ܕܡܝܟܢܝ ܓܘ ܡܟܢܫܢܝܬܐ ܕܠܝܢܝܘܣ ܓܘ ܒܝܟܘ، ܐܣܝܐ ܐܢܕܪܝܐܣ ܠܝܢܕܪܗܘܠܬ، ܡܫܘܕܪܗ ܫܠܡܐ ܩܐ ܟܠܝܗܝ ܕܐܢܝ ܕܟܦܝܫܐ ܝܢܐ ܠܐܟܐ، ܘܛܠܒ ܠܗ ܩܐܠܢ ܡܢܬܝܬܐ ܐܡܝܢܐܝܬ. ܫܠܡܐ ܫܘܕܪܗ ܘܛܠܒ ܠܗ ܩܐܠܢ ܡܢܬܝܬܐ، ܘܗܘܐ ܒܣܝܡܐ ܪܒܐ. ܐܝܡܢ ܕܐܢܐ ܘܪܒܝ ܡܝܟܐܝܠ ܡܢ ܩܕܡ ܟܡܐ ܝܪ̈ܚܐ ܕܪܫ ܠܢ ܩܐ ܚܘܪܙܐ، ܩܐ ܝܘܡܐ ܕܠܫܢܐ ܡܘܕܝ ܒܬ ܗܘܐ، ܡܛܐ ܠܢ ܠܚܕ ܩܛܥܬܐ ܒܬ ܗܘܐ ܫܡܗ ܠܫܢܐ ܐܬܘܪܝܐ ܒܕܥܒܪ، ܒܩܐܡ ܘܒܕܥܬܝܕ. ܘܐܚܢܢ ܠܐܝ ܐܘܪܚܐ ܝܘܚ ܒܓܘܓܐ، ܡܘܬܒ ܠܢ ܗܘ ܚܘܪܙܢ ܕܐܕܝܘܡ، ܐܝܟ ܕܚܙܐ ܠܢ ܩܕ ܪܒܝ ܓܒܪܐܝܠ ܗܘܡܙܡ ܠܗ ܡܛܘܪܢܘܬܐ ܕܠܫܢܢ ܡܢ ܫܪܫܐ ܐܟܕܝܐ، ܗܠ ܠܓܗܐ ܕܡܛܐ ܠܗ، ܕܡܛܝܐ ܝܠܗ ܠܫܢܢ ܕܪܝܐ ܕܐܕܝܘܡ. ܪܒܝ ܡܝܟܐܝܠ ܗܘܡܙܡ ܠܗ ܒܘܬ ܚܕܐ ܡܢܬܐ ܡܢ ܛܘܪܣ ܡܡܠܠܐ ܘܗܘܓܝܐ ܕܠܫܢܢ ܐܕܝܘܡ ܝܘܡܐ ܕܪܝܐ ܕܩܐܡ. ܘܐܢܐ ܕܝܗ ܐܝܬ ܠܝ ܚܕ ܢܣܝܢܐ ܝܢ ܚܕ ܓܘܪܒܐ ܙܥܘܪܐ ܕܡܚܙܢ ܕܐܟܝ ܒܬ ܡܦܠܚܚ ܠܫܢܢ ܐܬܘܪܝܐ ܓܘ ܕܥܬܝܕ. ܟܕ ܐܚܢܢ ܒܥܒܪܐ ܝܘܚ ܓܘ ܡܛܘܪܢܘܬܐ، ܟܠ ܒܪܢܫܘܬܐ ܒܥܒܪܐ ܝܠܗ ܓܘ ܡܛܘܪܢܘܬܐ، ܘܟܠ ܠܫܢܐ ܒܥܒܪܐ ܝܠܗ ܓܘ ܡܛܘܪܢܘܬܐ. ܘܐܕܝܘܡ ܝܘܡܐ ܐܝܬ ܪܒܐ ܚܩܠ̈ܐ ܝܘܠܦܢܝ̈ܐ. ܘܐܚܢܢ ܐܝܟ ܐܬܘܪ̈ܝܐ ܘܦܪܝܫܐܝܬ ܐܢ ܕܐܝܬܢ ܚܘܒܐ ܕܠܫܢܐ ܘܐܢ ܕܐܝܬܢ ܢܣܝܢܐ ܓܘ ܝܘܠܦܢ̈ܐ، ܚܩܠ̈ܐ ܕܝܘܠܦܢ̈ܐ ܦܪ̈ܝܫܐ، ܘܠܐ ܝܠܗ ܐܠܢ ܩܕ ܡܛܘܪܚ ܠܗ ܠܫܢܢ ܩܕ ܠܚܡ ܡܢ ܕܥܬܝܕ، ܩܕ ܠܚܡ ܓܘ ܚܩܠ̈ܐ ܦܪ̈ܝܫܐ. ܐܕܝܐ ܐܢܐ ܠܐ ܡܦܠܚܢ ܡܣܩܛܢܬܐ ܕܚܫܘܒܐ، ܒܬ ܡܦܠܚܢ ܡܣܩܛܢܬܐ ܥܝܕܝܬܐ ܥܡ ܪܩܝܩܐ ܡܪܝܩܐ. ܐܦܢ ܕܝܠܗ ܚܕܐ ܐܘܪܚܐ ܒܘܫ ܥܬܝܩܬܐ ܕܡܩܪܝܬܐ، ܐܝܢܐ ܡܦܠܘܚܘܢ ܒܘܬ ܢܝܫܐ ܕܐܗܐ ܐܘܪܚܐ ܡܦܠܚܢܗ ܐܕܝܘܡ ܝܘܡܐ ܓܘ ܡܩܪܝܬܝ ܓܘ ܒܝܬ ܨܘܒܐ ܠܐܟܐ ܓܘ ܒܝܬ ܨܘܒܐ ܕܠܝܢܝܘܣ ܘܐܦ ܓܘ ܒܝܬ ܨܘܒܐ ܬܒܝܠܝܐ ܐܝܡܢ ܕܐܙܠܢ، ܣܒܒ ܐܗܐ ܒܬ ܫܒܩܐ ܕܝܠܘܦܐ ܕܗܘܐ ܟܫܝܪܐ. ܐܝܟ ܕܡܛܐ ܠܗ ܠܐܝܕܘܟܘܢ ܟܠܘܟܘܢ ܟܘܬ ܚܕܐ ܐܣܚܬܐ ܡܢ ܕܐܢܝ ܪܩܝܩ̈ܐ ܕܒܬ ܡܦܠܚܢ ܠܐܟܐ. ܘܢܝܫܐ ܝܠܗ ܩܕ ܒܬ ܬܡܡܚ ܡܚܕܕܐ ܠܐܗܐ ܟܬܒܬܐ ܓܘ ܕܐܢܝ ܐܣܚܝܬ̈ܐ. ܟܘܬ ܚܕ ܡܢܘܟܘܢ ܐܝܬ ܠܗ ܚܕܐ ܐܣܚܬܐ، ܘܢܝܫܝ ܐܟܐ ܝܠܗ ܩܕ ܡܦܠܚܢ ܗܪ ܐܝ ܐܘܪܚܐ ܕܡܦܠܚܢ ܝܘܡܐܝܬ ܓܘ ܫܘܠܐ ܕܡܩܪܝܬܐ، ܒܬ ܡܦܠܚܢ ܠܐܟܐ. ܘܠܐܟܐ ܐܝܡܢ ܕܡܪ ܚܕ ܥܕܢܐ ܕܪܫ ܠܝ ܓܘ ܓܢܝ ܕܐܟܝ ܡܘܕܝ ܒܬ ܡܩܪܝܢ، ܟܕ ܐܢܐ ܝܘܢ ܓܘ ܚܩܠܐ ܕܡܚܪܘܬܐ ܡܝܟܢܝܟܝܬܐ. ܘܕܐܟܝ ܐܚܢܢ ܒܬ ܡܨܚ ܡܦܠܚܚ ܠܫܢܢ ܓܘ ܡܚܪܘܬܐ ܡܝܟܢܝܟܝܬܐ. ܛܝܒܐ ܠܝ ܪܒܐ ܓܘ ܟܬܒ̈ܐ، ܘܐܝܬ ܚܕܟܡܐ ܒܢܬ ܩܠܐ ܝܢ ܚܫܚܬܐ ܬܘܩܢܝ̈ܐ ܕܦܝܫܐ ܝܢܐ ܟܬܝܒ̈ܐ ܓܘ ܚܕܟܡܐ ܟܬܒ̈ܐ ܘܦܪܝܫܐܝܬ ܕܐܣܝܐ ܡܝܩܪܐ ܥܒܕܝܫܘܥ ܡܠܟܘ، ܗܠ ܩܕ ܠܫܢܐ ܐܝܢܐ ܠܐ ܝܢܐ ܡܠܝܢ̈ܐ، ܘܝܘܫܩ ܠܝ ܓܘ ܟܘܢܫ ܡܠ̈ܐ ܐܚܪ̈ܢܐ ܦܪ̈ܝܫܐ، ܘܪܒܐ ܥܣܩܐ ܝܗܘܐ ܚܙܝܬܐ، ܘܐܢܐ ܪܒܐ ܡܢ ܕܐܢܝ ܚܫܚܬܐ ܡܬܘܪܓܡܝ ܠܝ ܡܢ ܠܫܢܐ ܐܢܓܠܝܫܝܐ ܝܢ ܡܢ ܠܫܢܐ ܣܘܝܕܝܐ ܩܐ ܠܫܢܢ ܐܬܘܪܝܐ ܕܪܝܐ، ܗܪ ܒܗܘ ܣܘܟܠܐ ܕܝܗ. ܐܝܬ ܚܕܐ ܬܪܡܝܬܐ ܐܝܡܢ ܩܪܝܢܐ ܓܘ ܚܕ ܡܢ ܕܪ̈ܫܐ ܕܝܝ ܓܘ ܒܝܬ ܨܘܒܐ ܕܠܝܢܝܘܣ، ܓܘ ܟܢܫܢܝܬܐ ܕܠܝܢܝܘܣ، ܘܬܪܡܝܬܐ ܪܒܐ ܓܘܪܬܐ ܝܠܗ. ܗܠܒܬ ܐܟܐ ܐܝܬܠܝ 40 دقيقة ܟܡܐ ܦܝܫܐ، ܘܐܗܐ ܬܪܡܝܬܐ ܣܢܝܩܬܐ ܝܠܗ ܠܐ دقيقة، ܫܥ̈ܐ ܝܢ ܫܒܘܥ̈ܐ. ܘܦܠܛܐ ܕܐܗܐ ܬܪܡܝܬܐ ܩܐ ܛܘܦܣܐ، ܡܝܩܪܐ ܟܫܝܪܐ، ܚܕ ܝܠܘܦܐ ܡܚܕ ܐܡܝܪܝ، ܩܪܝܐ ܠܗ ܚܕ ܕܪܫܐ ܟܣܠܝ، ܚܕ ܡܢ ܕܪ̈ܫܐ. ܟܬܝܒܐ ܝܢܐ ܚܕ ܐܡܦܘܪܐ، ܐܘܢ ܘܐܪܒܥܐ ܝܠܘܦ̈ܐ ܐܚܪ̈ܢܐ، ܘܐܝܟ ܕܒܚܙܝܐ ܝܘܚ ܐܡܦܘܪܐ ܝܠܗ ܝܬܝܪ ܡܢ 100 ܦܬܘܬ̈ܐ ܝܠܗ. ܡܢ ܚܘܫܒܘܢܝ̈ܐ، ܡܢ ܟܬܝܒܝܬ̈ܐ، ܘܡܢ ܫܛܪ̈ܐ ܘܪܫܡܝܬ̈ܐ ܘܫܪܟܐ. ܐܢܐ ܠܐ ܝܠܗ ܢܝܫܝ ܕܥܒܪܚ ܓܘ ܦܘܨܠܐ ܝܢ ܓܘ ܥܘܡܩܐ ܕܡܚܪܘܬܐ ܡܝܟܢܝܟܝܬܐ، ܐܠܐ ܢܝܫܝ ܐܟܐ ܝܠܗ ܒܬ ܓܫܩܚ، ܒܬ ܚܝܪܚ ܠܐܝܐ ܬܪܡܝܬܐ، ܘܒܬ ܓܝܫܚ ܠܦܬܐ، ܠܐ ܥܒܪܚ ܓܘ ܥܘܡܩܐ. ܐܗܐ ܬܪܡܝܬܐ ܝܠܗ ܫܡܗ ܦܘܢܚܐ ܕܫܘܕܪ̈ܐ ܡܝܟܢܝܟܝ̈ܐ ܥܡ ܡܦܠܚܝܬܐ ܓܘ ܬܘܩܢ̈ܐ ܙܩܘܦܝ̈ܐ. ܟܬܒ ܠܝ ܐܦ ܐܡܕܝ ܒܠܫܢܐ ܣܘܝܕܝܐ. ܦܘܢܚܐ ܝܠܗ ܚܕ ܡܢܕܝ ܕܡܨܠܡܢ ܠܗ ܐܢܫܐ ܓܘ ܚܝܠܗ ܘܒܪܐ ܠܗ. ܝܢ ܒܠܫܢܐ ܣܘܝܕܝܐ ܕܐܡܪܝ ܠܗ konstruktion، ܒܐܢܓܠܣ ܕܐܡܪܝ ܠܗ machine design. ܫܡܗ ܝܠܗ konstruktion av mekaniska transmissioner med tillämpningar i liftmaskinerier. ܣܒܒ ܩܕ ܠܐ ܗܘܝܐ ܡܣܩܕܢܬܐ ܩܐܠܘܟܘܢ ܩܕ ܗܡܙܡܢ ܒܣ ܬܐܘܪܝܐ ܝܢ ܡܚܫܒܝܬܐ، ܒܬ ܚܙܚ ܕܐܟܝ ܐܢܝ ܡܚܫܒܝܬܐ ܝܢ ܐܢܝ ܬܐܘܪܝܐ ܒܬ ܦܝܫܝ ܡܘܦܠܚܐ ܩܐ ܛܘܦܣܐ ܐܝܟ ܕܐܢܝ ܬܘܩܢ̈ܐ ܙܩܘܦܝ̈ܐ. ܚܕ ܬܘܩܢܐ ܝܠܗ ܩܐ ܡܪܝܡܬܐ ܕܒܢܝܢܐ. ܟܕ ܝܕܥܚ ܓܘ ܕܘܟܬܐ ܕܗܘܝܐ ܒܢܝܢܐ، ܝܢ ܕܘܟܢ̈ܐ ܕܫܢܝܬܐ، ܣܢܝܩܐ ܝܠܗ ܒܪܢܫܐ ܠܡܪܡܬܐ ܕܡܢܕܝܢ̈ܐ ܕܦܝܫܝ ܫܘܢܝܐ ܝܢ ܩܝܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܘܐܢܝ ܡܪܡܝܬܐ ܗܠܒܬ ܝܢ ܙܩܘܦܐ ܣܢܝܩܬܐ ܝܠܗ ܕܦܝܫܝ ܚܘܫܒܢܐ ܒܕܐܗܐ ܐܘܪܚܐ ܬܪܝܨܬܐ ܩܕ ܠܐ ܫܡܛܝ ܘܬܒܪܝ ܘܝܗܒܝ ܚܘܙܕܓܐ ܩܐ ܕܐܢܝ ܒܪܢܫ̈ܐ ܕܝܢܐ ܦܠܚܐ ܬܡܐ. ܗܕܝܐ ܒܬ ܐܬܘܢ ܠܐܟܐ ܣܒܒ ܒܬ ܟܬܒܢ ܘܡܫܘܢܐ ܠܝ ܐܠܘ ܩܕ ܩܠܐ ܩܐ ܣܒܒ ܐܝܬܠܢ ܡܣܓܠܢܬܐ ܕܙܘܠܩܠܐ ܠܐܟܐ. ܘܡܘܕܟܪܝ ܩܕ ܒܬ ܬܡܡܚ ܠܐܗܐ ܟܬܝܒܬܐ ܠܐܟܐ. ܡܘܕܟܪܝ ܝܠܗ ܦܘܢܚܐ ܕܫܘܕܪ̈ܐ. ܫܘܕܪ̈ܐ ܪܒܐ ܥܣܩܐ ܗܘܐ ܚܙܝܬܐ ܕܚܫܚܬܐ ܒܠܫܢܐ ܐܬܘܪܝܐ. Transmissioner، ܝܢ transmission ܝܐܡܪܝ ܠܗ ܒܐܢܓܠܣ. ܩܐ ܛܘܦܣܐ ܐܝܬܠܢ ܫܘܕܪܐ ܫܒܩܝܐ، ܐܝܬܠܢ ܫܘܕܪܐ ܓܘܪܙܝܐ، ܐܝܬܠܢ ܫܘܕܪܐ ܫܝܫܠܬܝܐ. ܘܠܐܟܐ ܓܘ ܕܐܗܐ ܬܪܡܝܬܐ ܟܐ ܡܦܠܚܚ ܟܠ ܬܠܬܐ ܐܢܝ ܐܕܫ̈ܐ ܕܫܘܕܪ̈ܐ. ܡܨܚ ܕܐܡܪܚ ܠܗ ܐܦ ܫܘܢܝ̈ܐ، ܐܢ ܡܬܪܓܡܚ ܠܗ ܡܢ ܐܢܓܠܣ transmission ܠܠܫܢܐ ܐܬܘܪܝܐ ܒܬ ܗܘܝܐ ܝܢ ܫܘܢܝ̈ܐ، ܝܢ ܢܘܩܠ̈ܐ، ܝܢ ܫܘܕܪ̈ܐ. ܐܢܐ ܚܙܐ ܠܝ ܟܕ ܚܫܚܬܐ ܕܫܘܕܪܐ ܒܘܫ ܝܠܗ ܒܠܚܡܐ. ܘܡܘܕܟܪܝ ܩܕ ܐܢܝ ܫܘܕܪ̈ܐ ܕܦܝܫܝ ܡܘܦܠܚܐ ܩܐ ܚܙܐ ܠܐܟܐ ܚܕ ܚܒܠܐ، ܐܗܐ ܚܒܠܐ ܒܬ ܦܐܫ ܚܕܝܐ ܚܕܪ̈ܘܢܐ ܕܚܕܐ ܛܘܠܝܬܐ. ܘܐܝܡܢ ܕܐܗܐ ܚܒܠܐ ܦܐܫ ܚܕܝܐ، ܐܝܡܢ ܕܐܗܐ ܒܬ ܬܠܐ ܠܢ ܒܚܕܪܐ ܝܠܗ ܛܘܠܝܬܐ، ܦܝܫܐ ܝܠܗ ܝܘܩܪܐ ܡܘܪܡܐ. ܘܐܝܡܢ ܕܦܪܬܠ ܒܗܦܟܐ ܒܬ ܨܠܐ. ܗܕܝܐ ܒܬ ܨܠܡܢܚ ܓܢܢ ܟܕ ܐܚܢܝ ܝܘܚ ܚܕܟܡܐ، ܟܕ ܐܚܢܝ ܝܘܚ ܡܚܪ̈ܐ ܡܝܟܢܝܟܝ̈ܐ، ܦܠܚܘܚ ܓܘ ܚܕܐ ܫܪܝܟܘܬܐ. ܘܨܠܡܢܚ ܓܢܢ ܩܕ ܐܗܐ ܫܪܝܟܘܬܐ ܕܝܬ ܒܦܠܚܐ ܓܘܗ، ܫܘܠܐ ܕܝܗ ܝܠܗ ܦܘܢܚܐ ܘܬܪܨܬܐ ܝܢ ܚܫܠܬܐ ܕܫܘܕܪ̈ܐ ܦܪ̈ܝܫܐ. ܘܒܬ ܨܠܡܢܚ ܓܢܢ ܩܕ ܕܚܕܐ ܫܪܝܟܘܬܐ ܐܚܪܬܐ ܛܠܒ ܠܗ ܡܢܢ ܩܕ ܪܫܡܚ ܘܬܪܨܚ ܝܢ ܚܫܠܚ ܚܕܟܡܐ ܫܘܕܪ̈ܐ ܩܐ ܚܕ ܬܘܩܢܐ ܕܡܪܝܡܬܐ. ܘܓܘ ܕܐܗܐ ܫܘܠܢ ܐܬܐ ܠܢ ܐܗܐ ܘܠܝܬܐ. ܘܠܝܬܢ ܝܠܗ ܦܘܢܚܐ ܘܚܘܫܠܐ ܕܚܕ ܫܘܕܪܐ ܡܪܟܒܐ ܠܦܘܬ ܐܠܝܨܐ ܕܐܠܬܚ. ܝܥܢܝ ܐܝܬܠܢ ܚܕܐ ܘܠܝܬܐ، ܐܗܐ ܘܠܝܬܐ ܝܠܗ ܩܕ ܥܒܕܚ ܚܕ ܦܘܢܚܐ ܕܚܕ ܫܘܕܪܐ ܡܪܟܒܐ، ܘܐܗܐ ܙܒܢܢܐ ܐܝܬܠܗ ܐܠܝܨܬܐ ܝܢ ܐܝܬܠܗ ܡܛܠܒ̈ܐ ܩܕ ܦܝܫܝ ܫܪܝܐ. ܘܥܡ ܕܐܗܐ ܘܠܝܬܢ ܝܠܗ ܕܓܒܚ ܚܕ ܡܙܝܥܢܐ ܚܫܝܚܐ. ܘܐܗܐ ܡܙܝܥܢܐ ܕܗܘܐ ܡܙܝܥܢܐ ܒܪܩܝܐ، ܝܢ ܕܪܕܝܐ ܒܪܩܝܐ ܡܫܚܠܦܐ، ܣܒܒ ܐܝܬ ܪܕܝܐ ܒܪܩܝܐ ܡܫܚܠܦܐ ܘܐܝܬ ܪܕܝܐ ܒܪܩܝܐ ܫܠܝܐ. ܝܢ växelström ܘlikström، ܝܐܡܪܝ ܠܗ ܒܠܫܢܐ ܣܘܝܕܝܐ. ܐܚܢܢ ܒܬ ܗܘܐ ܪܕܝܐ ܒܪܩܝܐ ܡܫܚܠܦܐ. ܘܐܗܐ ܡܙܝܥܢܐ ܕܗܘܐ ܠܗ ܐܪܒܥܐ، ܕܗܘܐ ܡܪܘܟܒܐ ܡܢ ܐܪܒܥܐ ܩܛܒ̈ܐ. ܐܗܐ ܝܠܗ ܘܠܝܬܐ. ܐܝܟ ܕܐܡܝܪܢ، ܒܬ ܗܘܐ ܠܢ ܚܕ ܫܘܕܪܐ ܡܪܟܒܐ. ܐܗܐ ܫܘܕܪܐ ܡܪܟܒܐ، ܐܝܟ ܕܒܚܙܝܐ ܝܘܚ، ܝܠܗ ܡܪܟܒܐ ܡܢ ܬܠܬܐ ܫܘܕܪ̈ܐ. ܐܘ ܩܕܡܝܐ ܝܠܗ ܫܒܩܝܐ، ܫܘܕܪܐ ܕܫܒܩܐ. ܐܬܪܝ ܝܠܗ ܚܕ ܣܢܕܘܩܐ ܕܓܘܪܙܐ، ܘܐܬܠܬܐ ܝܠܗ ܚܕ ܫܘܕܪܐ ܕܫܝܫܠܬܐ. ܘܠܐܟܐ ܒܬ ܡܓܒܚ ܚܕ ܡܙܝܥܢܐ، ܝܢ ܚܕܐ ܡܙܝܥܢܝܬܐ، ܐܝܬ ܚܕܟܡܐ ܦܠܘܚܐ ܝܢܐ ܚܒܪܐ ܕܡܙܝܥܢܝܬܐ، ܘܐܦ ܡܙܝܥܢܐ ܡܬܩܒܠܢܬܐ. ܘܡܙܝܥܢܐ ܒܬ ܦܐܫ ܓܘܒܝܐ ܩܕ ܝܗܒܠ ܠܢ ܗܘ ܚܝܠܐ ܝܢ ܗܘ ܬܘܦܩܐ ܕܣܢܝܩܐ ܝܘܚ ܐܠܗ ܩܐ ܡܪܡܬܐ ܕܝܘܩܪܐ ܕܝܠܗ ܛܠܝܒܐ ܡܢܗ. ܗܕܝܐ ܒܬ ܚܙܚ ܐܝܬܠܢ ܚܕ ܫܛܪܐ ܕܐܠܝܨܐ ܕܙܒܢܢܐ. ܝܢ ܠܫܢܐ ܣܘܝܕܝܐ ܕܐܡܪܝ ܠܗ kundkrav. ܡܢܕܝ ܩܕܡܝܐ ܐܝܟ ܕܐܡܝܪܢ ܐܗܐ ܬܘܩܢܐ ܒܬ ܦܐܫ ܡܘܦܠܚܐ ܩܐ ܡܪܡܬܐ ܕܝܘܩܪܐ. ܝܘܩܪܐ ܡܢܕܝ ܩܕܡܝܐ ܒܐܡܪܐ ܝܢܐ ܩܕ ܐܗܐ ܟܘܬܠܐ ܕܒܬ ܦܐܫ ܡܘܪܡܐ ܝܠܗ 1200 ܟܝܠܘܝܐ، ܟܝܠܘܓܪܡܐ. ܘܐܗܐ ܟܘܬܠܐ ܒܬ ܦܐܫ ܡܘܪܡܐ ܗܠ 15 ܡܝܬܪ̈ܐ. ܪܡܘܬܐ ܝܠܗ 15 ܡܝܬܪ̈ܐ. ܘܐܗܐ ܪܡܘܬܐ، ܐܗܐ ܡܪܝܡܬܐ ܕܓܘ ܡܬܚܐ ܕ15 ܡܝܬܪ̈ܐ، ܒܬ ܫܩܠܐ ܠܐ ܙܘܕܐ ܠܐ ܝܬܝܪ ܡܢ 15 ܪ̈ܦܦܐ. ܐܢܐ ܝܢܐ ܚܕܟܡܐ ܡܢ ܐܠܝܨܬܐ ܐܝܟ ܕܐܡܝܪܢ ܕܙܒܢܢܐ، ܝܢ ܡܛܠܒ̈ܐ ܕܙܒܢܢܐ. ܘܡܢܕܪܫ ܒܐܡܪܐ ܝܠܗ ܩܕ ܐܗܐ ܛܒܠܝܬܐ، ܚܙܐ ܠܢ ܠܐܟܐ ܫܘܪܝܐ، ܩܕ ܐܝܬܠܢ ܚܕܐ ܛܒܠܝܬܐ، ܘܐܗܐ ܛܒܠܝܬܐ ܒܝܬ ܚܕܪܐ، ܝܢ ܦܪܬܠܐ، ܩܕ ܚܕܝܐ ܠܗ ܐܗܐ ܚܒܠܐ ܘܡܪܡܐ ܠܗ ܐܗܐ ܝܘܩܪܐ. ܐܗܐ ܛܒܠܝܬܐ ܐܝܬ ܠܗ ܚܕ ܩܛܪܐ ܕ15 ܣܢܬܝܡܬܪ̈ܐ. ܡܐܟܐ ܐܝܬ ܠܢ ܚܕ ܩܛܪܐ ܛܒܠܝܬܐ، ܘܐܝ ܝܠܗ ܐܝܟ ܕܐܡܝܪܢ 15 ܣܢܬܝܡܬܪ̈ܐ. ܚܕ ܡܢܕܝ ܐܚܪܢܐ ܓܪܓ ܝܕܥܚ ܠܗ، ܝܢ ܡܢ ܢܣܝܢܐ ܕܓܢܢ، ܝܢ ܡܢ ܢܣܝܢܐ ܕܙܒܢܢܐ، ܘܐܢܝ ܝܢܐ ܕܪܓܐ ܕܡܥܒܕܢܘܬܐ ܓܘ ܟܠ ܫܘܕܪܐ. ܐܢ ܕܥܪܚ ܡܢܕܪܫ ܚܝܪܚ ܠܐܝܐ ܠܐ ܬܘܩܢܐ، ܟܕ ܐܝܬܠܢ ܚܕ ܡܙܝܥܢܐ ܐܟܐ. ܐܗܐ ܡܙܝܥܢܐ ܒܬ ܡܫܕܪ ܚܕ ܬܘܩܦܐ، ܝܢ ܚܕ ܚܝܠܐ. ܘܐܗܐ ܚܝܠܐ ܒܪܚܫܐ ܝܠܗ ܓܘ ܬܠܬܢܝ ܐܢܝ ܫܘܕܪ̈ܐ. ܐܝܬ ܚܘܣܪܢܐ ܝܢ ܛܘܠܩܢܐ ܕܬܘܦܩܐ ܝܢ ܕܚܝܠܐ ܓܘ ܕܐܗܐ ܐܘܪܚܐ. ܢܝܫܐ ܝܠܗ، ܠܐ ܟܠܗ ܐܗܐ ܚܝܠܐ ܕܐܝܬ ܐܟܐ ܒܬ ܗܘܐ ܠܐܟܐ، ܣܒܒ ܓܘ ܐܘܪܚܐ ܐܝܬ ܛܠܩܬܐ ܕܬܘܦܩܐ، ܛܠܩܬܐ ܕܚܝܠܐ. ܩܐ ܗܕܟܐ ܐܝܬ ܚܕ ܡܢܕܝ ܐܡܪܝ ܠܗ ܕܪܓܐ ܕܡܥܒܕܢܘܬܐ. ܘܐܗܐ ܕܪܓܐ ܕܡܥܒܕܢܘܬܐ ܓܘ ܫܘܕܪܐ ܫܒܩܝܐ ܝܠܗ ܣܝܦܪ ܦܘܨܠܐ 9. ܢܝܫܐ ܝܠܗ 90 ܓܘ 100 ܡܢ ܕܗܘ ܬܘܦܩܐ ܕܥܒܪ ܓܘ ܕܐܗܐ ܫܒܩܐ، ܫܘܕܪܐ ܕܫܒܩܐ، ܒܬ ܡܛܐ. 10 ܓܘ 100 ܒܬ ܐܙܠ ܚܘܣܪܢܐ، ܒܬ ܦܝܫܐ ܫܚܝܢܘܬܐ ܡܢ ܡܛܠ ܚܟܟܐ، ܝܥܢܝ friction، ܚܟܟܐ ܒܝܠ ܗܕܡ̈ܐ ܡܝܟܢܝܟܝ̈ܐ ܦܪ̈ܝܫܐ. ܘܐܝܬܠܢ ܡܥܒܕܢܘܬܐ، ܕܪܓܐ ܕܡܥܒܕܢܘܬܐ ܓܘ ܣܢܕܘܩܐ ܕܓܘܪܙܐ ܝܠܗ 95 ܡܘܢܐ، ܝܥܢܝ 95 ܓܘ 100. ܘܐܝܬܠܢ ܕܪܓܐ ܕܡܥܒܕܢܘܬܐ ܓܘ ܫܘܕܪܐ ܫܝܫܠܬܝܐ، ܫܝܫܠܬܐ، ܩܘܪܒܝܘܬ 92 ܓܘ 100. ܘܐܝܬܠܢ ܕܪܓܐ ܕܡܥܒܕܢܘܬܐ ܓܘ ܛܒܠܝܬܐ، ܡܢ ܣܪܢܐ ܕܛܒܠܝܬܐ ܗܠ ܚܒܠܐ ܕܒܚܕܝܐ ܝܠܗ، ܝܠܗ ܩܘܪܒܝܘܬ 97 ܡܘܢܐ، ܝܥܢܝ 97 ܓܘ 100، ܝܥܢܝ ܣܝܦܪ ܦܘܨܠܐ 97. ܐܢܝ ܡܐܟ ܕܐܡܝܪܝ ܒܬ ܦܝܫܝ ܫܩܝܠܐ ܡܢ ܢܣܝܢܐ ܕܫܘܠܐ، ܝܢ ܙܒܢܢܐ ܒܬ ܝܗܒܠ ܠܗ، ܝܢ ܦܪܨܘܦܐ ܕܒܦܠܚܐ ܝܢܐ ܒܘܬ ܐܢܝ ܫܘܠܢ̈ܐ. ܗܕܝܐ ܐܝܟ ܕܚܙܐ ܠܢ ܡܘܕܝ ܝܢܐ ܐܠܝܨܬܐ، ܡܘܕܝ ܝܢܐ ܡܛܠܒ̈ܐ ܕܙܒܢܢܐ. ܡܢ ܩܕܡ ܕܐܙܠܚ ܠܩܕܡܐ، ܒܬ ܓܫܩܚ، ܒܬ ܚܝܪܚ ܚܙܚ ܟܡܐ ܝܠܗ ܣܢܝܩܘܬܐ ܕܬܘܦܩܐ. ܟܡܐ ܬܘܦܩܐ ܓܪܓ ܗܘܐ ܠܢ. ܐܢ ܕܝܕܥܚ ܟܡܐ ܬܘܦܩܐ ܓܪܓ ܗܘܐ ܠܢ ܩܐ ܕܐܗܐ ܬܘܩܢܐ، ܗܝܓܗ ܒܬ ܡܓܒܚ ܗܘ ܡܙܝܥܢܐ ܚܫܝܚܐ. ܐܝܬ ܚܕܟܡܐ ܚܒܪ̈ܢܐ ܝܢ ܚܫܚܬܐ ܕܦܝܫܝ ܡܘܦܠܚܐ ܝܘܡܐܝܬ، ܐܢܝ ܡܨܚ ܡܦܠܚܚ ܠܗ ܓܘ ܚܘܫܒܢ̈ܐ ܬܘܩܢܝ̈ܐ، ܐܝܢܐ ܐܢܝ ܒܗܘܝ ܣܘܟܠ̈ܐ ܦܪ̈ܝܫܐ. ܩܐ ܗܕܟܐ ܐܚܢܝ ܒܬ ܦܪܫܚ ܒܝܢܬ ܚܝܠܐ، ܒܝܢܬ ܥܙܝܙܘܬܐ ܘܒܝܢܬ ܬܘܦܩܐ. ܚܝܠܐ ܝܠܗ ܚܝܠܐ، ܐܝܡܢ ܕܝܘܢ ܕܝܫܐ ܒܐܝܕܝ، ܝܢ ܓܪܫܐ ܚܕ ܡܢܕܝ ܒܐܝܕܝ، ܒܓܪܫܐ ܝܘܢ ܒܚܕ ܚܝܠܐ. ܥܙܝܙܘܬܐ ܝܠܗ ܐܝܡܢ ܕܫܩܠܢ ܠܚܕ ܝܘܩܪܐ ܩܐ ܛܘܦܣܐ ܘܡܪܡܢ ܠܗ ܡܢ ܕܐܗܐ ܫܘܝܐ ܠܚܕ ܫܘܝܐ ܥܠܝܐ، ܘܐܠܝ ܚܕܐ ܥܙܝܙܘܬܐ ܡܘܪܡ ܠܝ ܬܡܐ، ܘܐܝܡܢ ܕܡܪܦܢ ܐܝܕܝ ܡܢܗ ܨܠܐ. ܒܣܘܝܕܝ ܝܠܗ energi. طاقة، energi. مقاومة ܝܠܗ ܝܪܘܥܘܬܐ ܚܫܒܢ. ܚܠܬܐ. ܘܐܝܬܠܢ ܬܘܩܦܐ. ܬܘܩܦܐ ܝܠܗ ܥܙܝܙܘܬܐ ܒܥܕܢܐ. ܩܐ ܛܘܦܣܐ، ܐܢ ܡܪܡܢ ܐܗܐ ܝܘܩܪܐ ܡܢ ܐܗܐ ܫܘܝܐ ܠܚܕ ܫܘܝܐ ܐܚܪܢܐ، ܐܢ ܡܪܡܢ ܠܗ ܓܘ ܚܕ ܪܦܦܐ، ܝܢ ܡܪܡܢܗ ܠܟܘܢܝ ܘܫܩܠ ܚܕܐ ܣܥܬ، ܥܙܝܙܘܬܐ ܗܪ ܐܝܢ ܝܠܗ. ܐܝܢܐ ܐܢ ܡܪܡܢܗ ܓܠܕܐ، ܡܥܢܝܐ ܬܘܩܦܐ ܒܘܫ ܝܠܗ ܪܒܐ ܡܢ ܫܩܠ ܥܕܢܐ. طاقة ܝܠܗ ܥܙܝܙܘܬܐ. ܬܘܩܦܐ ܝܠܗ طاقة، ܐܝܐ ܥܙܝܙܘܬܐ ܦܠܝܬܐ ܠܥܕܢܐ. ܠܐ ܝܕܥܢ ܡܐ ܝܐܡܪܝ ܠܗ ܒܥܪܒܝ. Power ܝܠܗ ܒEnglish، ܝܠܗ power. ܒEnglish ܐܝܐ ܝܠܗ power، ܘܐܝܐ ܝܠܗ energy، ܗܪ ܡܚ ܣܘܝܕܝ، ܘܐܝܐ ܝܠܗ force. ܩܬ ܐܢܐ ܒܬ ܥܪܒܝ ܠܐ ܝܕܥܢ ܐܢܐ ܡܢܕܝܢ̈ܐ، ܒܣ ܒEnglish ܘܒܠܫܢܐ ܕܣܘܝܕܝܐ ܝܠܗ ܠܐ ܚܕ ܡܢܕܝ. ܪܒܐ ܨܦܝܝ. ܐܢܐ ܡܢܕܝܢ̈ܐ ܡܥܢܝܐ ܒܬ ܚܓܒܢܚ ܬܘܩܦܐ ܕܣܢܝܩܐ ܝܘܚ ܐܠܗ ܩܕ ܡܨܚ ܡܓܒܚ ܚܕ ܡܙܝܥܢܐ. ܩܐ ܕܐܗܐ ܬܘܩܦܐ ܟܠܝܬܐ ܝܠܗ ܓܪܓ ܝܕܥܚ ܒܘܬ ܣܘܪܗܒܐ ܕܚܕ ܡܢܕܝ ܐܚܪܢܐ ܠܐܟܐ، ܕܩܠܘܠܘܬܐ ܘܕܣܘܪܗܒܐ. ܩܠܘܠܘܬܐ ܝܠܗ ܗܣܬܝ ܓܗܬ، سرعة، سرعة. ܩܠܘܠܘܬܐ ܝܠܗ ܚܕ ܡܢܕܝ ܡܢܘ. ܐܟܣܠܪܟܘܢ ܝܠܗ ܒܕ ܐܡܪܚ ܠܗ ܣܘܪܗܒܐ. ܗܐ. ܗܐ. ܐܦ ܐܡܪܐ ܝܠܗ ܐܦ ܥܓܠܬܐ. ܐܦ ܥܓܠܬܐ ܒܐܡܪܐ ܝܠܗ. ܗܐ. ܒܣ ܣܘܪܗܒܐ. ܗܐ، ܒܣ ܐܝܬ ܬܪܝ ܡܢܕܝܢ̈ܐ ܓܘ ܡܝܟܢܝܟ. ܗܐ، ܐܝܬ ܩܠܘܠܘܬܐ، ܐܝ ܝܠܗ ܩܐ ܛܘܦܣܐ ܟܡܐ ܡܝܬܪ̈ܐ ܒܕܩܝܩܐ ܒܪܚܛܢܐ. ܘܐܝܬ ܣܘܪܗܒܐ ܝܢ acceleration ܝܐܡܪܝ ܠܗ ܒEnglish، ܐܝܐ ܒܙܝܕܐ ܝܠܗ ܩܠܘܠܘܬܐ. ܩܠܘܠܘܬܐ ܠܐ ܝܠܗ ܚܕ ܡܢܕܝ، ܒܙܝܕܐ ܝܠܗ. ܩܐ ܗܕܟܐ ܝܠܗ ܩܠܘܠܘܬܐ ܦܠܝܓܬܐ ܠܥܕܢܐ ܦܝܫܐ ܝܠܗ ܣܘܪܗܒܐ. Acceleration، ܐܝ زيادة السرعة. ܗܐ، ܒܙܝܕܐ ܝܠܗ. ܗܐ، ܗܐ، ܚܣܒ ܩܠܘܠܘܬܐ ܝܠܗ ܒܟܠܝܐ ܚܕ ܫܘܝܐ، ܐܝܢܐ ܥܓܠܬܐ ܝܢ ܣܘܪܗܒܐ ܡܙܝܘܕܐ ܝܠܗ ܩܠܘܠܘܬܐ. ܝܢ ܡܒܨܘܪܐ ܝܠܗ، ܟܠܝܬܐ ܝܠܗ ܐܢ ܗܘܝܐ ܡܣܝܡܢܬܐ ܝܢ ܡܪܝܡܢܬܐ، positive or negative. ܪܒܐ ܨܦܝܝ. ܗܝܓܗ ܩܐ ܐܗܐ ܣܘܪܗܒܐ ܐܝܬ ܐܝܡܢ ܦܠܚܝ ܠܗ ܩܕ ܐܢ ܚܕ ܝܘܩܪܐ ܝܢ ܚܕ كتلة ܒܪܚܫܐ ܝܠܗ ܒܚܕ ܣܘܪܗܒܐ، ܩܐ ܛܘܦܣܐ ܐܢܫܐ ܡܚܫܒܢ ܚܕ ܚܝܠܐ، ܝܢ ܡܨܚ ܐܦ ܣܘܪܗܒܐ ܕܢܬܘܦܘܬܐ. ܘܐܝܢ ܝܠܗ ܓܪܒܝܬܐܟܘܢܣܐܟܣܠܪܟܘܢ. ܡܘܕܝ ܝܠܗ ܣܘܪܗܒܐ ܕܢܬܘܦܘܬܐ؟ ܝܕܥܚ ܩܕ ܐܪܥܐ ܝܠܗ ܓܠܘܠܬܐ، ܐܝܟ ܕܒܚܙܝܐ ܝܘܚ ܓܘ ܕܗܘ ܨܘܪܬܐ. ܘܐܢ ܠܝܬ ܐܗܐ ܚܝܠܐ ܕܢܬܘܦܘܬܐ، ܝܢ ܚܕܟܡܐ ܒܟܬܒܐ ܝܠܗ ܢܬܘܥܘܬܐ، نتوءة، ܐܠܐ ܐܗܐ ܚܝܠܐ ܕܓܪܫ ܠܢ ܥܠ ܐܪܥܐ ܒܬ ܢܦܠܚ ܗܘܐ ܓܘ ܐܬܝܪܐ. ܩܐ ܐܗܐ ܪܒܐ ܨܦܝܝ، ܐܗܐ ܚܝܠܐ ܓܪܫܢܐ، ܝܢ ܚܝܠܐ ܕܢܬܘܦܘܬܐ، ܐܘܐ ܟܠܝܐ ܝܠܗ ܠكتلة ܘܠܣܘܪܗܒܐ ܕܢܬܘܦܘܬܐ. ܐܗܐ ܐܢ ܕܐܡܪܚ ܠܗ ܚܝܠܐ F ܝܠܗ كتلة ܡܚ ܕܐܡܝܪܢ ܡܚܝܐ ܒܣܘܪܗܒܐ ܕܢܬܘܦܘܬܐ. ܝܢ ܡܨܚ ܕܐܡܪܚ ܩܕ ܬܩܠܐ ܝܢ ܝܘܩܪܐ ܝܠܗ ܡܚ ܕܐܡܝܪܢ ܣܘܪܗܒܐ ܕܢܬܘܦܘܬܐ ܡܚܝܐ ܒكتلة. ܗܝܓܗ ܡܚ ܕܚܙܐ ܠܢ ܩܕܡ ܥܕܢܐ ܩܕ ܙܒܢܢܐ ܣܢܝܩܐ ܝܠܗ ܕܡܪܡ ܚܕ كتلة ܕ1200 ܟܝܠܘܝܐ. ܘܝܕܥܚ ܩܕ ܣܘܪܗܒܐ ܕܢܬܘܦܘܬܐ ܝܠܗ ܩܘܪܒܝܘܬ 9.82. ܐܝܬ ܚܕܟܡܐ ܡܚܓܒܢܝ 9.81، ܐܝܬ ܚܕܟܡܐ ܡܚܓܒܢܝ ܠܗ 10، ܟܠܝܬܐ ܝܠܗ. ܩܐ ܒܘܬ ܗܕܟ ܐܚܢܢ ܡܚ ܕܐܡܝܪܝ ܡܩܕܡ ܥܕܢܐ، ܐܝܬ ܦܘܪܫܘܢܝܐ ܒܝܠ ܩܠܘܠܘܬܐ ܘܒܝܠ ܣܘܪܗܒܐ ܝܢ ܥܓܠܬܐ. ܩܐ ܛܘܦܣܐ ܠܐܟܐ، ܐܢ ܡܪܦܚ ܚܕ ܡܢܕܝ ܠܡܠܟܐ، ܚܕ ܝܘܩܪܐ، ܒܬ ܨܠܐ ܠ3. ܫܘܪܝܐ ܝܠܗ ܩܠܘܠܘܬܐ، ܣܝܦܪ. ܩܠܘܠܘܬܐ ܒܙܝܕܐ ܝܠܗ. ܣܒܒ ܐܗܐ ܩܠܘܠܘܬܐ ܝܠܗ ܒܫܘܝܐ ܕܢܛܘܦܘܬܐ ܡܚܝܬܐ ܒܥܕܢܐ. ܒܬܪ ܚܕ ܪܦܦܐ ܒܬ ܦܝܫܐ ܩܘܪܒܝܘܬ 10 ܡܐܝܟ ܕܐܡܝܪܢ. ܒܬܪ ܬܪܝ ܪܦܦ̈ܐ ܦܝܫܐ ܩܘܪܒܝܘܬ 20. ܩܐ ܗܕܟܐ ܡܘܬܒ ܠܝ ܐܗܐ ܨܘܪܬܐ ܒܣ ܩܐ ܡܚܙܝܬܐ ܕܦܪܫܘܢܝܐ ܒܝܢܬ ܩܠܘܠܘܬܐ ܘܣܘܪܗܒܐ ܝܢ ܥܓܠܬܐ. ܐܕܝܐ ܒܬ ܕܥܪܚ ܠܐܗܐ ܫܘܠܢ ܩܕ ܚܙܚ ܟܡܐ ܬܘܩܦܐ ܣܢܝܩܐ ܝܘܚ ܐܠܗ. ܡܐܝܟ ܕܡܘܕܟܪܢ ܩܕܡ ܥܕܢܐ ܐܝܬܠܢ ܚܕܐ ܪܡܘܬܐ، ܘܐܗܐ ܪܡܘܬܐ ܐܝܬܠܗ ܚܕ ܟܘܬܠܐ ܠܐܟܐ، ܘܐܗܐ ܟܘܬܠܐ ܒܕ ܪܝܡܐ ܐܝܟ ܕܐܡܝܪܢ، ܐܢ ܕܐܡܪܚ ܡܐܟܐ ܠܐܟܐ ܝܠܗ ܪܡܘܬܐ، ܪܝܫ ܡܝܡ، ܝܗܘܐ 15 ܡܝܬܪ̈ܐ ܝܠܗ. ܘܐܗܐ ܚܝܠܐ ܕܐܝܬܠܢ ܠܐܟܐ، ܐܗܐ ܝܘܩܪܐ، ܝܗܘܐ ܐܡܝܪܢ ܟܘܬܠܐ ܓܗܐ ܢܛܘܦܘܬܐ. ܘܐܗܐ ܟܘܬܠܐ ܝܗܘܐ 1200، ܟܘܬܠܐ ܓܗܐ ܢܛܘܦܘܬܐ، ܡܥܢܝܐ 1200 ܟܝܠܘܝܐ، ܡܚܝܬܐ ܒ9.82، ܝܢ ܒܗܘܝܐ ܝܠܗ 12000 ܕܐܡܪܚ. ܩܘܪܒܝܘܬ 12000 ܢܝܘܬܘܢ. ܪܒܐ ܨܦܝܝ. ܐܕܝܐ، ܥܙܝܙܘܬܐ ܝܠܗ ܐܢ ܫܩܠܚ ܐܗܐ ܝܘܩܪܐ ܘܡܪܙܚ ܠܗ، ܡܪܡܚ ܠܗ ܐܗܐ ܪܡܘܬܐ، ܒܕ ܗܘܐ ܠܢ ܥܙܝܙܘܬܐ. ܦܥܙܝܙܘܬܐ ܝܠܗ ܟܘܬܠܐ ܓܗܐ ܢܛܘܦܘܬܐ ܓܗܐ ܪܡܘܬܐ. ܘܐܗܐ ܒܬ ܦܝܫܐ، ܡܐ ܐܡܝܪܢ، ܩܘܪܒܝܘܬ 1200 ܡܚܝܬܐ ܒ15. ܪܒܐ ܨܦܝܝ. ܐܗܐ ܝܠܗ، ܡܐ ܝܠܗ ܫܡܗ، ܥܙܝܙܘܬܐ. ܘܐܝܟ ܕܐܡܝܪܢ ܩܕܡ ܥܕܢܐ، ܬܘܩܦܐ ܝܠܗ ܥܙܝܙܘܬܐ ܦܠܝܓܬܐ ܠܥܕܢܐ. ܬܘܩܦܐ ܝܠܗ ܥܙܝܙܘܬܐ ܦܠܝܓܬܐ ܠܥܕܢܐ، ܥܕܢܐ. ܘܝܠܗ 15 ܐܡܝܪܢ ܒ1200، ܘܥܕܢܐ ܝܗܘܐ 15، ܠܐ؟ ܐܠܦ̈ܐ، ܦܚܠܬܐ. ܪܒܐ ܨܦܝܝ. ܘܥܕܢܐ ܝܗܘܐ 15 ܕܩܝܩ̈ܐ، ܪܦܦ̈ܐ، ܦܚܠܬܐ. ܢܝܫܢ ܝܠܗ ܟܕ ܣܢܝܩܐ ܝܘܚ ܠܚܕ ܬܘܩܦܐ ܩܘܪܒܐ 12000 ܘܛ̈ܐ. ܝܢ 12 ܟܝܠܘ ܘܛ̈ܐ. ܐܘܟܝ. 7 ܕܩܝܩ̈ܐ ܪܒܝ. ܐܘܟܝ. ܪܒܐ ܨܦܝܝ. ܐܘܟܝ. ܗܕܝܐ، ܕܠܐ ܡܬܒܩܚ ܥܕܢܐ. ܐܢܐ، ܐܗܐ ܝܠܗ ܬܘܩܦܐ ܡܥܒܕܢܐ. ܬܘܩܦܐ ܡܥܒܕܢܐ. ܣܒܒ ܐܗܐ ܬܘܩܦܐ ܐܚܢܢ ܣܢܝܩܐ ܝܘܚ ܠܗ ܠܐܟܐ. ܠܐܟܐ ܓܪܓ ܗܘܐ ܐܗܐ ܬܘܩܦܐ. ܬܘܩܦܐ ܡܥܒܕܢܐ ܩܕ ܗܘܐ ܩܘܪܒܝܘܬ 12000، ܕܗܘܐ ܠܐܟܐ. ܗܕܝܐ ܒܘܩܪܢ ܝܠܗ ܟܡܐ ܬܘܩܦܐ ܘܠܐ ܐܗܐ ܡܙܝܥܢܐ ܕܝܗܒܠ ܩܕ ܗܘܐ ܠܢ 12000 ܘܛ̈ܐ ܠܐܟܐ. ܬܘܩܦܐ ܕܡܙܝܥܢܐ. ܪܒܐ ܨܦܝܝ. ܗܕܝܐ ܐܢ ܓܫܩܚ ܠܦܬܐ ܕܒܐܬܝܐ ܝܠܗ. ܐܝܟ ܕܐܡܝܪܢ، ܠܐܟܐ ܝܠܗ ܛܒܠܝܬܐ، ܚܒܠܐ ܕܝܠܗ ܚܕܝܐ ܠܛܒܠܝܬܐ. ܠܐܟܐ ܐܝܬܠܢ ܐܡܝܪܢ ܚܕ ܬܘܩܦܐ ܡܥܒܕܢܐ، ܩܕ ܓܪܓ ܗܘܐ، ܘܠܝܬ ܗܘܐ 12000 ܘܛ̈ܐ. ܒܘܩܪܢ ܝܠܗ ܟܡܐ ܘܠܝܬ ܗܘܐ ܬܘܩܦܐ ܠܐܟܐ، ܟܕ ܒܚܙܝܐ ܝܘܚ ܠܐܟܐ ܐܝܬܠܢ ܣܪܢܐ ܕܡܙܝܥܢܐ. ܘܡܢ ܣܪܢܐ ܕܡܙܝܥܢܐ ܒܬ ܐܙܠܐ ܩܠܘܠܘܬܐ ܝܢ ܬܘܩܦܐ ܥܠ ܣܪܢܐ ܩܕܡܝܐ ܕܣܢܕܘܩܐ ܕܓܘܪܙܐ. ܘܡܢ ܗܕܟ ܒܬܪ ܡܢܗ ܠܣܪܢܐ ܬܪܝܢܐ ܕܣܢܕܘܩܐ ܕܓܘܪܙܐ، ܘܓܘ ܕܫܝܫܠܬܐ ܠܣܪܢܐ ܪܒܝܥܝܐ، ܗܘ ܕܝܠܗ ܣܪܢܐ ܕܛܒܠܝܬܐ. ܬܘܩܦܐ ܒܪܚܫܐ ܝܠܗ ܡܐܟܐ، ܓܘ ܕܫܒܩܐ، ܫܘܢܝܐ ܕܫܒܩܐ، ܝܢ ܫܘܕܪܐ ܕܫܒܩܐ، ܘܓܘ ܕܫܘܕܪܐ ܕܓܘܪܙܐ، ܘܓܘ ܕܫܘܕܪܐ ܕܫܝܫܠܬܐ. ܪܒܐ ܨܦܝܝ. ܗܕܝܐ ܝܕܥܚ ܩܕ ܠܐܟܐ ܝܠܗ ܐܗܐ ܬܘܩܦܐ ܕܐܟܝ ܣܢܝܩܐ ܝܠܗ. ܘܝܕܥܚ ܐܝܬ ܛܘܠܩ ܬܘܩܦܐ ܒܐܘܪܚܐ. ܐܝܟ ܕܐܡܝܪܢ، ܐܝܬܠܢ ܛܘܠܩ ܬܘܩܦܐ، ܐܢܝ ܛܘܠܩ ܬܘܩܦܐ، ܡܛܠ ܕܐܝܬܠܢ ܚܟܟܐ ܒܝܢܬ ܐܢܝ ܡܠܫܡܐ ܦܪ̈ܝܫܐ، ܐܢܝ ܗܕܡ̈ܐ ܦܪ̈ܝܫܐ. ܣܒܒ ܐܢ ܢܩܦܐ ܝܢ contact ܐܝܬܢ ܒܝܠ ܗܕܡ̈ܐ ܦܪ̈ܝܫܐ ܡܥܒܘܕܐ ܝܠܗ ܕܗܘܐ ܚܟܟܐ، ܘܚܟܟܐ ܒܥܒܕܐ ܝܠܗ ܫܚܝܢܘܬܐ ܘܒܗܘܝܐ ܝܠܗ ܚܘܣܪܢܐ ܝܢ ܛܘܠܩܢܐ ܕܬܘܩܦܐ. ܩܐ ܒܘܬ ܗܕܟ ܡܕܟܪܢ ܩܕܡ ܥܕܢܐ ܩܕ ܬܘܩܦܐ ܕܡܙܝܥܢܐ ܝܠܗ ܠܐܟܐ ܐܡܝܪܢ، ܠܐ؟ ܐܢ ܕܐܡܪܚ ܠܐܟܐ، ܐܗܐ ܝܠܗ ܐܗܐ ܬܘܩܦܐ ܕܐܟܝ ܣܢܝܩܐ ܝܠܗ ܡܥܒܕܢܐ. ܘܠܐ ܝܠܗ ܕܡܙܝܥܢܐ ܕܝܗܒܠ ܠܢ ܚܕ ܬܘܩܦܐ ܒܘܫ ܪܒܐ، ܣܒܒ ܡܛܠ ܐܝܬܠܢ ܛܠܩܝܬܐ ܒܐܘܪܚܐ. ܐܟܐ ܐܝܬܠܢ ܐܡܝܪܢ ܬܘܩܦܐ ܕܡܙܝܥܢܐ. ܘܐܡܝܪܢ ܐܝܬ ܗܘܐ ܠܢ ܕܪܓܐ ܕܡܥܒܕܢܘܬܐ ܓܘ ܫܒܩܐ، ܕܪܓܐ ܕܡܥܒܕܢܘܬܐ ܕܫܒܩܐ. ܘܡܢ ܒܬܪ ܡܢܗ ܐܝܬܠܢ ܕܪܓܐ ܕܡܥܒܕܢܘܬܐ ܕܣܢܕܘܩܐ ܕܓܘܪܙܐ. ܘܡܢ ܒܬܪ ܡܢܗ ܐܝܬܠܢ ܕܪܓܐ ܕܡܥܒܕܢܘܬܐ ܕܫܝܫܠܬܐ. ܘܡܢ ܒܬܪ ܡܢܗ ܐܝܬܠܢ ܕܪܓܐ ܕܡܥܒܕܢܘܬܐ ܕܛܒܠܝܬܐ. ܐܢܐ ܟܠܝܗܝ ܡܚܝܐ ܒܚܕܕܐ ܒܬ ܗܘܝ ܠܢ ܐܗܐ ܬܘܩܦܐ ܡܥܒܕܢܐ. ܪܒܐ ܨܦܝܝ. ܠܐ، ܡܚܝܐ. ܗܐ. ܣܒܒ ܐܝܬܠܢ ܚܕ ܡܪ ܬܘܩܦܐ ܕܡܙܝܥܢܘܬܐ، ܡܚܝܐ ܡܐܡܪ ܗܘܐ ܠܢ ܣܝܦܪ ܦܘܨܠܐ 9، ܐܝܬ ܗܘܐ ܠܢ ܣܝܦܪ ܦܘܨܠܐ 95، ܣܝܦܪ ܦܘܨܠܐ 92، ܘܣܝܦܪ ܦܘܨܠܐ 97، ܠܐ؟ 97. ܐܗܐ ܝܠܗ ܚܕ ܡܪܢ ܬܘܩܦܐ ܕܡܙܝܥܢܘܬܐ. ܐܢܝ ܟܠܝܗܝ، ܐܢ ܐܗܐ ܓܗܐ ܕܐܗܐ ܓܗܐ ܕܐܗܐ ܓܗܐ ܕܐܗܐ، ܒܗܘܝܐ ܝܢܐ ܣܝܦܪ ܦܘܨܠܐ 763. ܗܕܝܐ ܬܘܩܦܐ ܕܡܙܝܥܢܘܬܐ، ܡܙܝܥܢܐ، ܦܐܫ ܒܫܘܝܐ ܬܘܩܦܐ ܕܡܥܒܕܢܐ، ܦܠܝܐ ܣܝܦܪ ܦܘܨܠܐ 763، ܝܢ ܩܘܪܒܐ ܡܐܡܪܘܢ 1200، ܦܠܝܐ ܠܣܝܦܪ 763، ܒܗܘܝܐ ܝܠܗ ܩܘܪܒܐ 15500 ܘܛܐ. ܗܕܝܐ ܐܝܟ ܕܒܚܙܝܐ ܝܘܚ، ܣܢܝܩܐ ܝܘܚ ܠܚܕ ܡܙܝܥܢܐ ܕܝܗܒܠ ܠܢ ܚܕ ܬܘܩܦܐ ܕ15.5 ܐܠܦ̈ܐ ܝܢ ܟܝܠܘ ܘܐܛ. ܗܕܝܐ ܐܢ ܓܫܩܚ ܠܦܬܐ ܕܒܐܬܝܐ ܝܠܗ، ܕܐܟܝ ܒܬ ܡܓܒܚ ܡܙܝܥܢܐ. ܡܢܕܝ ܩܕܡܝܐ، ܟܠܝܬܐ ܝܠܗ ܠܬܘܩܦܐ، ܡܐܝܟ ܕܐܡܝܪܢ، ܬܘܩܦܐ ܕܡܙܝܥܢܐ ܕܝܘܚ ܣܢܝܩܐ ܐܠܗ، ܓܪܓ ܗܘܐ 15.5. ܪܒܐ ܨܦܝܝ. ܘܐܝܬܠܢ ܐܦ ܩܠܘܠܘܬܐ، ܣܢܝܩܐ ܝܘܚ ܕܝܕܥܚ ܟܡܐ ܩܠܘܠܘܬܐ. ܚܕ ܡܢܕܝ ܐܝܟ ܕܚܙܐ ܗܘܐ ܠܢ ܓܘ ܕܐܢܝ ܡܛܠܒ̈ܐ ܕܙܒܢܢܐ، ܐܠܝܨܬܐ ܕܙܒܢܢܐ، ܝܗܘܐ ܩܕ ܐܗܐ ܡܙܝܥܢܐ ܓܪܓ ܗܘܐ ܡܢ ܐܪܒܥܐ ܩܛܒ̈ܐ. ܡܢܝܢܐ ܕܩܛܒ̈ܐ ܒܐܡܪܐ ܝܠܗ ܒܬ ܗܘܐ ܐܪܒܥܐ. ܡܘܕܝ ܝܠܗ ܡܥܢܝܐ ܕܩܛܒ̈ܐ ܠܐܟܐ؟ ܐܝܟ ܕܝܕܥܚ، ܐܢ ܚܝܪܚ ܠܐܪܥܐ، ܟܕ ܐܝܬ ܬܪܝ ܩܛܒ̈ܐ، ܚܕ ܩܛܒܐ ܝܐܡܪܚ ܠܗ ܓܘܓܪܦܝܐ، ܓܪܒܝܐ، ܘܩܛܒܐ ܬܝܡܢܝܐ. ܘܟܕ ܝܕܥܚ ܐܝܬ ܚܕ ܚܩܠܐ ܡܓܢܛܝܣܝܐ، ܩܕ ܒܪܚܫܐ ܝܠܗ ܡܢ ܓܪܒܝܐ ܠܬܝܡܢܐ، ܩܐ ܒܘܬ ܗܕܟ ܐܢ ܡܦܠܚܚ ܡܨܝܘܢܐ، ܒܬ ܚܙܚ ܩܕ ܡܚܙܝܢܐ ܕܡܨܝܘܢܐ ܒܬ ܡܚܙܐ ܠܢ ܠܒܠܕ ܓܪܒܝܐ. ܐܗܐ ܡܢܕܝ، ܚܩܠܐ ܡܓܢܛܝܣܝܐ ܦܝܫܐ ܝܠܗ ܡܘܦܠܚܐ ܓܘ ܡܚܪܘܬܐ ܒܪܩܝܬܐ. ܣܒܒ ܐܝܬ، ܗܕܝܐ ܐܢ ܕܐܙܚ ܠܐ ܝܕܥܢ ܟܡܐ ܕܩܝܩ̈ܐ ܦܝܫܐ ܠܢ ܪܒܝ ܡܝܟܐܝܠ، ܒܣ 2 ܕܩܝܩ̈ܐ. ܗܕܝܐ ܐܢ ܫܩܠܚ ܚܕܐ ܚܘܟܬܐ ܕܐܬܐ ܠܗ، ܝܢ ܚܠܩܝܬܐ ܕܐܬܐ ܠܗ، ܘܡܫܕܪܚ ܒܪܩܐ ܓܘ ܕܪܕܝܐ ܒܪܩܝܐ ܓܘ ܕܐܗܐ ܬܝܠܐ، ܒܬ ܒܪܐ ܚܕ ܚܩܠܐ ܡܓܢܛܝܣܝܐ. ܘܐܝܬ ܚܕ ܡܢܕܝ ܝܐܡܪܝ ܠܗ ܩܢܘܢܐ ܕܐܝܕܐ ܕܝܡܝܢܐ ܓܘ ܡܠܘܐܐ ܕܦܝܙܝܐ. ܐܝܕܐ ܕܝܡܝܢܐ ܒܐܡܪܐ ܝܠܗ ܐܢ ܒܠܕ ܪܕܝܐ ܕܒܪܩܐ ܗܘܐ ܠܬܪܣܢ ܕܨܦܐ ܓܘܪܬܐ، ܘܒܠܐ ܕܐܢܐ ܚܩܠܐ ܡܓܢܛܝܣܝܐ ܗܘܐ ܬܪܣܢ ܕܨܦܬܐ ܐܚܪܢܐ، ܒܬ ܒܪܐ ܚܕ ܚܝܠܐ ܓܘ ܦܬܐ ܕܐܝܕܐ، ܒܬ ܐܙܠ ܠܩܕܡܐ، ܒܬ ܓܪܫ ܠܗ ܐܝܕܐ ܠܩܕܡܐ. ܐܗܐ ܡܢܕܝ ܦܝܫܐ ܝܠܗ ܡܘܦܠܚܐ ܓܘ، ܩܐ ܗܕܟܐ ܒܢܝܐ ܝܠܗ ܐܗܐ ܚܝܠܐ ܕܡܚܕܘܪܐ ܝܠܗ ܐܢܝ ܡܙܝܥܢ̈ܐ ܒܪܩܝ̈ܐ. ܘܡܨܚ ܕܐܡܪܚ ܩܕ ܡܙܝܥܢ̈ܐ ܒܪܩܝ̈ܐ ܦܝܫܐ ܝܢܐ ܒܢܝܐ ܠܬܪܝ ܗܕܡ̈ܐ ܪ̈ܘܫܡܝܐ، ܝܥܢܝ ܪܒܐ، ܐܢܝ ܕܝܢܐ ܗܕܡܐ ܚܕܘܪܐ ܘܗܕܡܐ ܫܠܝܐ. ܘܒܢܝܬܐ ܕܐܢܝ ܚܘܟܬܐ ܬܝܠܝܬܐ ܡܥܒܘܕܐ ܝܠܗ ܩܕ ܒܪܐ ܐܗܐ ܚܝܠܐ، ܩܕ ܒܪܐ ܐܗܐ ܚܘܕܪܐ ܐܝܡܢ ܕܪܕܝܐ ܒܪܩܝܐ ܒܪܚܫܐ ܝܠܗ ܝܢ ܒܓܘܓܐ. ܗܝܓܗ ܐܢ ܚܝܪܚ ܠܐܟܐ ܒܬ ܚܙܚ ܩܕ ܩܠܘܠܘܬܐ ܚܘܕܪܢܝܬܐ ܕܡܙܝܥܢܐ ܐܝܬ ܠܗ ܬܪܝ ܐܕܫ̈ܐ، ܐܝܬܢ ܚܕ ܡܢܗ ܝܠܗ ܡܚܫܘܬܢܐ ܝܢ ܬܐܘܪܝܐ، ܘܚܕ ܡܢܗ ܝܠܗ ܟܝܢܝܐ. ܐܢ ܚܝܪܚ ܠܡܚܫܘܬܢܝܐ ܝܢ ܬܐܘܪܝܐ، ܒܐܡܪܐ ܝܢܐ ܩܕ ܩܠܘܠܘܬܐ ܚܘܕܪܢܝܬܐ، ܩܠܘܠܘܬܐ ܚܘܕܪܢܝܬܐ، ܩܝܬ، ܚܝܬ، ܝܠܗ ܒܫܘܝܐ ܕ120 ܡܚܝܐ ܬܢܝܢܐ ܒܪܩܝܐ. ܐܢ ܕܥܪܚ ܡܢܕܪܫ ܕܦܬܐ ܠܐܟܐ، ܩܕ ܚܙܝܐ ܝܘܚ ܠܐܟܐ ܐܝܬܠܢ ܬܢܝܢܐ ܒܪܩܝܐ ܝܢ ܬܢܝܢܐ ܕܢܘܠܐ ܕܒܪܩܐ. Frequenz, net frequenz. ܘܟܕ ܝܕܥܚ ܓܘ ܝܘܪܘܦ ܝܠܗ 50 ܗܪܬܙ. ܦܠܝܐ ܠܡܢܝܢܐ ܕܩܛܒ̈ܐ. ܐܕܝܐ ܐܡܝܪܢ ܝܠܗ 120، ܡܚܝܐ ܒ50، ܦܠܝܐ، ܦܝܫܐ ܝܢܐ 6000، ܦܠܝܐ ܠܡܢܝܢܐ ܕܩܘܛܒܐ ܝܠܗ. ܘܐܝܟ ܕܝܘܚ ܒܚܙܝܐ ܐܝܬ ܡܙܝܥܢ̈ܐ ܬܪܝ، ܓܪܓ ܒܨܘܪܐ ܗܘܝ ܬܪܝ ܩܘܛܒ̈ܐ، ܚܕ ܓܪܒܝܝܐ ܘܚܕ ܬܝܡܢܝܐ. ܝܢ ܗܘܝ ܐܪܒܥܐ، ܬܪܝ ܓܪܒܝܝܐ ܘܬܪܝ ܬܝܡܢܝܐ، ܝܢ ܐܫܬܐ، ܝܢ ܬܡܢܝܐ. ܐܚܢܢ ܐܡܝܪܢ ܒܬ ܗܘܐ ܠܢ ܡܙܝܥܢܐ ܕܐܪܒܥܐ ܩܘܛܒ̈ܐ. ܒܬ ܗܘܝܐ ܚܕܐ ܩܠܘܠܘܬܐ ܡܚܫܘܢܬܐ ܕܝܠܗ 6000 ܦܠܝܚܬܐ ܠܐܪܒܥܐ، ܝܢ 1500 ܚܘܕܪ̈ܐ ܒܕܩܝܩܐ. ܐܦܢ ܥܕܢܐ ܕܡܦܠܚܝ ܠܗ ܓܘ ܦܝܙܝܐ ܘܡܝܟܢܝܟ ܝܠܗ ܪܦܦܐ، ܐܝܢܐ ܠܐܟܐ ܡܦܠܚܝ ܗܡܫܐ ܚܘܕܪܐ ܒܕܩܝܩܐ، ܝܢ RPM. ܗܕܝܐ ܒܣ، ܗܕܝܐ ܒܚܬܡܢ، ܝܕܥ ܠܐ ܡܕܘܩ ܠܝܬܠܢ ܥܕܢܐ ܕܕܒܪܚ ܓܘ ܟܠܝܗܝ، ܕܚܝܪܢ ܟܠܗ ܕܐܢܝ ܚܘܫܒܢ̈ܐ. ܒܣ ܚܕ ܡܢܕܝ ܒܥܝܢ ܕܐܡܪܢ ܩܕ ܚܘܕܪܐ ܟܝܢܝܐ، ܐܗܐ ܩܠܘܠܘܬܐ ܚܘܕܪܢܝܬܐ ܟܝܢܝܬܐ، ܒܘܫ ܒܨܘܪܬܐ ܝܠܗ ܡܢ ܡܚܫܒܬܢܝܬܐ، ܝܢ ܡܢ ܕܝܠܗ ܓܘ ܬܝܘܪܝܐ. ܣܒܒ ܐܝܟ ܕܐܡܝܪܢ، ܐܝܬܠܢ ܗܕܡܐ ܚܕ ܕܘܪܐ، ܘܐܝܬܠܢ ܗܕܡܐ ܫܠܝܐ. ܘܒܝܠ ܕܐܢܝ ܗܕܡܐ ܚܕ ܕܘܪܐ ܘܗܕܡܐ ܫܠܝܐ، ܐܝܬ ܚܕܐ ܬܘܪܥܝܬܐ ܗܘܝܬܐ، ܝܢ ܚܕܐ ܣܦܝܩܘܬܐ ܕܗܘܐ. ܠܐܟܐ. ܐܗܐ ܣܦܝܩܘܬܐ ܕܗܘܐ. ܘܟܕ ܝܕܥܚ، ܐܗܐ ܚܩܠܐ ܡܓܢܛܝܣܝܐ، ܚܝܠܐ ܡܓܢܛܝܣܝܐ ܓܘ ܦܪܙܠܐ ܒܬ ܓܘܓ ܒܩܠܘܠܘܬܐ، ܐܝܢܐ ܓܘ ܗܘܐ ܒܬ ܓܘܓ ܒܩܫܝܘܬܐ. ܒܘܬ ܗܕܟ ܦܝܫܐ ܝܠܗ ܚܕܐ ܡܫܠܬܐ، ܚܕܐ ܡܪܩܠܬܐ. ܐܗܐ ܡܪܩܠܬܐ ܝܢ ܐܗܐ ܡܫܠܬܐ ܡܥܒܘܕܐ ܝܠܗ ܕܐܗܐ ܚܘܕܪܐ، ܝܢ ܩܠܘܠܘܬܐ ܚܘܕܪܢܝܬܐ ܕܡܙܝܥܢܐ ܦܝܫܐ ܝܠܗ ܒܘܫ ܒܨܘܪܐ. ܟܡܐ ܒܘܫ ܒܨܘܪܐ؟ ܟܠܝܬܐ ܝܠܗ ܠܟܡܐ ܝܠܗ ܓܘܪܘܬܐ ܕܡܙܝܥܢܐ، ܘܡܢ ܕܐܝܐ ܟܐ ܝܠܗ ܡܛܘܪܣܐ، ܘܟܡܐ ܝܠܗ ܨܦܝܘܬܐ ܘܗܕܟܐ ܡܢܕܝܢ̈ܐ. ܩܐ ܛܘܦܣܐ، ܓܘ ܦܬܐ ܕܝܠܗ ܒܐܬܝܐ، ܠܐ ܝܠܗ ܗܘܓܐ ܕܚܝܪܚ، ܐܝܬ ܚܕ، ܐܘܟ، ܚܕ ܕܪܓܐ ܒܣ. ܓܘ ܦܬܐ ܕܝܠܗ ܒܐܬܝܐ ܩܐ ܛܘܦܣܐ ܐܝܬܠܢ ܚܕ ܐܫܛܪܐ ܕܝܕܥܬܐ ܘܡܣܬܥܪܢܘܬܐ ܕܚܕ ܐܕܫܐ ܕܡܙܝܥܢ̈ܐ ܡܢ ܚܕ ܫܪܝܟܘܬܐ. ܘܠܐܟܐ ܐܝܬ ܡܢ ܙܥܘܪ̈ܐ ܠܓܘܪ̈ܐ، ܡܢ ܢܚܝܠܐ ܠܚܝܠܢ̈ܐ. ܘܐܚܢܢ ܐܡܝܪܢ ܟܕ ܣܢܝܩܐ ܝܘܚ ܠܚܕ ܬܘܩܦܐ ܒܨܘܪܐܝܬ 15.5 ܟܝܠܘܘܛ. ܐܢ ܚܝܪܚ ܠܐܟܐ ܓܘ ܕܐܗܐ ܐܫܛܪܐ، ܐܝܬܠܢ ܠܐܟܐ 15، ܚܕ ܡܙܝܥܢܐ ܕ15، ܒܣ 15000 ܘܛ ܝܢ ܟܝܠܘܘܛ ܠܐ ܝܠܗ ܡܠܝܢܐ. ܐܕܝܐ ܒܬ ܡܓܒܚ ܐܗܐ ܡܙܝܥܢܐ. ܘܐܗܐ ܡܙܝܥܢܐ ܐܝܟ ܕܒܚܙܝܐ ܝܘܚ ܐܝܬ ܡܙܝܥܢܐ ܗܪ ܒܗܘ ܬܘܩܦܐ ܐܝܬܠܗ ܬܠܬܐ ܩܠܘܠܝܬ̈ܐ ܦܪ̈ܝܫܐ. ܐܝܬ ܩܘܪܒܝܘܬ 3000، ܩܘܪܒܝܘܬ 1500، ܘܩܘܪܒܝܘܬ 1000. ܐܝܟ ܕܐܡܝܪܢ، ܩܠܘܠܘܬܐ ܟܝܢܝܬܐ ܒܘܫ ܒܨܘܪܐ ܝܠܗ ܡܢ ܡܚܫܒܬܐ. ܐܕܝܐ ܐܝܟ ܕܒܚܙܝܐ ܝܘܚ ܩܕ ܩܠܘܠܘܬܐ ܟܝܢܝܬܐ ܕܐܗܐ ܡܙܝܥܢܐ ܝܠܗ 1460 ܚܕܪܝܬܐ ܒܕܩܝܩܐ، ܠܐ ܝܠܗ 1500 ܐܝܟ ܕܦܝܫܠܗ ܚܘܫܒܢܬܐ. ܘܐܝܟ ܕܒܚܙܝܐ ܝܘܚ ܐܢ ܒܥܝܚ ܛܠܒܚ ܠܐܗܐ ܡܙܝܥܢܐ ܡܢ ܕܐܗܐ ܫܪܝܟܘܬܐ ܐܝܬܠܗ ܪܩܡܐ ܝܬܝܐ، ܘܒܬ ܦܝܫܐ ܛܠܝܒܬܐ ܘܡܘܦܠܚܬܐ. ܘܚܘܫܒܢ̈ܐ ܐܚܪ̈ܢܐ ܕܗܘ ܦܝܫܝ ܥܒܝܕܐ ܠܐܟܐ ܒܬ ܦܝܫܝ ܒܢܝܐ ܠܐܗܐ ܬܘܩܦܐ ܕܐܗܐ ܡܙܝܥܢܐ ܒܕ ܝܗܒܠ ܠܗ. ܐܗܐ ܬܘܩܦܐ، ܐܗܐ ܡܙܝܥܢܐ ܒܕ ܝܗܒܠ ܚܕ ܬܘܩܦܐ 18.5 ܟܝܠܘܘܛ، ܘܢܝܫܐ ܝܠܗ ܐܟܐ ܟܠܝܗܝ ܐܢܝ ܚܘܫܒܢ̈ܐ ܕܦܝܫܝ ܥܒܝܕܐ، ܐܢܝ ܫܘܕܪ̈ܐ ܝܢ ܫܘܢܝ̈ܐ ܒܬ ܦܝܫܝ ܒܢܝܐ ܠܐܗܐ ܬܘܩܦܐ ܘܠܐܗܐ ܩܠܘܠܘܬܐ. ܦܫܡܢܐ ܬܐ ܥܕܢܐ ܠܐ ܝܠܗ ܡܠܝܢܬܐ، ܐܝܢܐ ܐܗܐ ܝܗܘܐ ܚܕܐ ܝܥܢܝ ܚܕ ܛܘܦܣܐ ܙܥܘܪܐ، ܚܕ ܓܘܪܒܐ ܦܪܨܘܦܝܐ، ܩܕ ܒܚܙܝܐ ܝܘܚ ܐܚܘܢܘ̈ܬܝ ܩܕ ܠܫܢܢ ܡܛܝܐ ܝܠܗ ܠܚܕ ܕܪܓܐ ܥܠܝܐ، ܡܨܚ ܡܦܠܚܚ ܠܗ ܓܘ ܟܠ ܚܩܠܐ ܝܘܠܦܢܝܐ ܕܒܥܝܚ، ܐܢ ܡܟܟܚ ܓܢܢ ܘܐܢ ܡܚܒܚ. ܣܒܒ ܐܚܢܢ ܐܕܝܘܡ ܝܘܡܐ ܣܢܝܩܐ ܝܘܚ ܠܝܘܠܦܢܐ، ܥܠܝܡ̈ܢ ܘܥܠܝܡ̈ܬܢ ܡܓܪܒܝ ܘܚܒܛܝ ܟܡܐ ܕܡܨܝ ܩܪܝ ܝܘܠܦܢ̈ܐ، ܩܢܝ ܝܘܠܦܢ̈ܐ ܥܠܝ̈ܐ، ܗܪ ܒܗܝ ܥܕܢܐ ܠܐ ܡܢܫܚ ܠܫܢܢ. ܚܙܝ ܟܡܐ ܝܠܗ ܒܣܝܡܬܐ ܐܝܡܢ ܗܘܚ ܫܩܠܚ ܒܗ ܠܫܢܢ، ܐܗܐ ܠܫܢܢ ܚܝܐ ܝܠܗ ܡܢ ܟܡܐ ܐܠܦ̈ܐ ܫܢ̈ܐ ܘܒܬ ܚܝܐ ܟܡܐ ܐܠܦ̈ܐ ܫܢ̈ܐ ܐܚܪ̈ܢܐ ܐܢ ܐܚܢܢ ܒܣܝܡܚ ܒܗ. ܚܘܬܡܐ ܕܐܗܐ ܚܘܪܙܐ، ܕܐܗܐ ܝܘܡܐ، ܗܠܒܬ ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܟܠܘܟܘܢ ܕܗܕܝܪܐ ܝܬܘܢ، ܗܠܒܬ ܐܝܬܠܢ ܚܕ 20، 30 ܓܢܬ̈ܐ ܚܫܐ ܡܫܘܪ̈ܢܐ. ܡܢܝܢܐ ܡܛܝܐ ܩܘܪܒܐ ܠ80 ܓܢܬ̈ܐ ܝܗܘܘ ܗܕܝܪܐ ܡܢ ܩܕܡܬܐ ܟܘܬܪܐ. ܗܪ ܕܗܝ ܥܕܢܐ، ܢܓܘܐ ܓܘ ܡܪܡܝܬܐ ܕܡܘܩܪܒܐ ܠܗ ܩܬܢ ܪܒܝ ܣܡܝܪ، ܫܪܘܪܐ ܝܠܗ، ܡܙܒܘܛܐ ܝܠܗ ܩܕ ܠܫܢܐ ܪܒܐ ܥܬܝܪܐ ܝܠܗ، ܘܠܐ ܝܠܗ ܣܢܝܩܐ ܕܫܩܠ ܚܒܪ̈ܐ ܝܢ ܚܫܚܬ̈ܐ ܝܢ ܡܠ̈ܐ ܡܢ ܠܫܢ̈ܐ ܐܚܪ̈ܢܐ، ܡܢ ܣܒܒ ܐܝܟ ܕܚܙܐ ܠܘܟܘܢ، ܦܠܓܐ ܕܐܢܝ ܚܒܪ̈ܐ ܐܘܦ ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܒܕܘܙܘܬܐ، ܣܒܒ ܝܢܐ ܚܕ ܝܘܠܦܢܐ ܐܚܪܢܐ ܦܪܝܫܐ. ܠܐܟܐ ܡܥܢܝܐ ܕܝܗ ܝܠܗ إنه ܠܫܢܢ ܐܝܬܠܗ ܐܢܝ ܚܫܚܬ̈ܐ ܡܠܝܢ̈ܐ ܓܘ ܟܠ ܚܕ ܚܩܠܐ ܝܘܠܦܢܝܐ ܕܐܝܬܠܢ ܐܕܝܘܡ ܝܘܡܐ. ܝܥܢܝ ܐܝܟ ܕܝܘܚ ܒܐܡܪܐ computer ܐܝܬܠܗ ܫܡܐ ܕܓܢܗ، microphone ܐܝܬܠܗ ܫܡܐ ܕܓܢܗ، ܟܠܗ ܡܘܫܟܚܐ ܝܢܐ ܚܫܚܬ̈ܐ ܚܕܬ̈ܐ. ܐܝܟ ܕܐܡܝܪܐ ܠܢ ܡܫܘܪܝܐ ܕܗܡܙܡܬܐ ܕܐܡܝܪ ܗܘܐ ܠܝ، ܐܝܠܢܐ ܝܠܗ، ܠܫܢܐ ܝܠܗ ܒܕܘܡܝܐ ܕܚܕ ܐܝܠܢܐ. ܐܢ ܟܣܚܬ ܠܗ ܒܝܗܒܠ ܠܘܟ ܛܥܘܢܬܐ، ܠܐ ܟܣܚܬ ܠܗ ܠܐ ܝܗܒܠ ܠܘܟ ܛܥܘܢܬܐ. ܠܫܢܐ ܗܕܟ ܝܠܗ. ܗܝܓܗ ܐܕܝܘܡ ܝܘܡܐ ܐܚܢܢ ܣܢܝܩܐ ܝܘܚ ܐܢܝ ܡܠܫܢܢ̈ܐ ܕܐܝܬܠܢ، ܐܢܝ ܕܐܝܬܠܗܘܢ ܝܨܝܦܘܬܐ ܕܠܫܢܐ، ܩܡܚܘܪܘܬܐ ܕܠܫܢܐ، ܕܝܬܒܝ ܕܪܫܝ ܐܢܐ ܡܢܕܝܢ̈ܐ. ܗܕܝܐ ܐܕܝܘܡ ܝܘܡܐ ܝܕܥܢ، ܓܘ ܡܪܡܝܬܐ ܕܡܘܩܪܒܐ ܠܝ، ܪܒܐ ܬܚܡܢܝܬ̈ܐ ܒܠܟܐ ܕܪܩܘܒܠ ܝܢܐ. ܐܝܢܐ ܪܥܝܢܐ ܡܩܪܘܒܐ ܡܢ ܦܪܨܘܦܐ ܘܣܢܕ ܠܗܘܢ ܠܚܕܟܡܐ ܬܐܘܪܝܐ، ܝܢ ܪܫܘܬܐ ܐܡܪܚ ܬܐܘܪܝܐ، ܗܝ ܥܕܢܬܐ ܒܬ ܡܛܝ ܚܕ ܦܠܛܐ ܛܒܐ. ܚܙܐ ܠܘܟܘܢ ܩܕ ܬܠܬܐ ܐܪܒܥܐ ܗܘܓܝ̈ܐ ܦܪ̈ܝܫܐ ܓܘ ܐܪܒܥܐ ܟܬܒ̈ܐ ܕܣܝܘܡ̈ܐ ܡܫܡܗ̈ܐ. ܗܝܓܗ ܡܘܕܝ ܠܫܢܐ، ܡܘܕܝ ܗܘܓܝܐ ܝܠܗ ܕܘܙ؟ ܐܡܪܝ ܩܬܘܟܘܢ، ܒܪܘܪܝܐ، ܒܪ ܙܘܓܕܝ، ܠܫܢ̈ܐ ܐܚܪ̈ܢܐ ܐܝܬܠܗ. ܬܐܘܡܐ ܥܒܕܘ ܡܣܟܢܐ، ܬܐܘܡܐ ܥܒܕܘ، ܗܘ ܠܟܣܝܩܘܢ ܒܘܫ ܥܬܝܪܐ ܝܠܗ ܦܠܝܛܐ ܗܠ ܐܕܝܘܡ ܝܘܡܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܝܠܗ ܬܐܘܡܐ ܥܒܕܘ. ܬܐܘܡܐ ܥܒܕܘ. ܐܝܢܐ، ܝܐ ܪܒ، ܗܘ ܠܟܣܝܩܘܢ ܦܝܫܐ ܝܠܗ ܡܘܦܠܚܐ؟ ܠܐ. ܐܝܐ ܚܕ. ܐܡܐ ܐܝܬ ܠܟܣܝܩܘܢ ܒܠܟܐ ܕܥܒܝܕܐ. ܐܝܢܐ ܬܐܘܡܐ ܥܒܕܘ ܡܘ ܥܒܕ ܠܗ؟ ܡܢ ܒܬܪ ܗܕܐ ܫܩܝܠ ܠܗ ܠܥܙܐ ܕܐܘܪܡܝ، ܡܘܦܠܚ ܠܗ، ܡܘܬܝ ܠܗ ܓܪܡܛܝܩܐ ܠܥܙܐ ܕܐܘܪܡܝ. ܕܐܕܝܘܡ ܝܘܡܐ ܐܚܢܢ ܡܦܠܘܚܐ ܝܘܚ. ܝܥܢܝ، ܡܢ ܗܕܐ ܩܡ ܐܡܪܝ ܗܘܐ ܠܗ ܠܫܢܐ ܠܐܟܐ ܓܘ ܣܘܝܕ ܐܘܪܡܝܣܟܐ språk. ܘܐܚܢܢ ܠܐ ܩܒܠܢ ܗܠܒܬ. ܐܝܐ ܩܨܬ ܐܘܪܡܝܣܟܐ språk ܠܐ ܩܒܝܠܐ ܗܘܐ ܠܗ. ܩܡܘܕܝ؟ ܡܢ ܣܒܒ ܠܐ ܝܠܗ ܠܥܙܐ ܠܫܢܐ. ܝܠܗ ܠܫܢܐ، ܠܐ ܝܠܗ ܠܥܙܐ. ܪܒܝ ܣܡܝܪ، ܗܘܝܬ ܪܒܐ ܒܣܝܡܐ، ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢܘܟ. ܘܒܣܒܪܐ ܝܘܚ ܩܐ ܕܥܬܝܕ ܩܕ ܐܗܐ ܡܢܕܝ ܕܡܘܩܪܒ ܠܘܟ ܥܒܕ ܠܗ ܚܕ ܟܬܒܘܢܐ. ܩܕ ܡܙܝܕܚ ܥܬܝܪܘܬܐ ܕܒܝܬ ܐܪܟܐ ܕܝܢ ܗܕܟܐ ܡܢܕܝܢ̈ܐ. ܘܝܕܥܢ ܐܢܬ ܣܢܝܩܐ ܝܘܬ ܠܚܕ ܟܬܒܐ، ܠܝܬ ܡܘܢܫܝܐ ܬܫܥܝܬܐ ܕܝܘܟ، ܐܝܢܐ ܠܐ ܡܕܟܪܚ ܠܘܟ ܕܝܗ ܬܫܥܝܬܐ، ܣܒܒ ܥܒܪܚ ܓܘ ܚܕܟܡܐ ܡܠܘܐ̈ܐ ܥܬܝܩ̈ܐ، ܐܘܦ ܐܗܐ ܡܘܪܚ ܠܘܟ ܓܘ ܚܕܟܡܐ ܡܢܕܝܢ̈ܐ ܥܬܝܩ̈ܐ. ܒܣܝܡܐ ܪܒܐ.